ܦܪ̈ܓܢܐ ܡܩܪ̈ܐ، ܒܫܝܢܐ ܐܬܝܬܘ ܠܐܝ ܬܚܪܙܬܐ ܕܐܕܝܘܡܐ، ܕܟܬܢܐ ܝܬܝܒ̈ܐ ܒܒܝܕܪܬܐ ܕܐܘܣܝܐ ܐܒܪܗܡ ܠܚܬܐ ܒܘܝܣܒܐܕܢ، ܘܐܬܝܢܐ ܛܠܒܠܢ ܡܘ ܐܘܣܝܐ ܕܒܐܠܢ ܙܒܢܐ ܗܪܟܐ ܕܕܪܫܝܢܐ ܘܕܡܚܟܐܠܢ ܡܝܕܘܢ̈ܐ ܒܐܝ ܬܝܡܐ ܕ50 ܫܢ̈ܐ ܕܗܘܝܠܢ ܚܕ ܥܡܐ ܒܘ ܪܝܦܝ ܒܐܠܡܢܝܐ ܘܒܘ ܣܘܝܕ ܒܬܟܘܬܐ. ܟܠ ܚܠ ܗܘܝ ܠܗ 50، ܒܣ ܐܝ ܡܢܡܩܘܢܘܬܐ ܘdocumentation ܕ50 ܫܢ̈ܐ ܕܟܒܥܝܢܐ ܣܡܝܢܐ ܠܗ profile ܫܚܨܬ ܚܕ ܕܘ ܐܘܣܝܐ ܕܟܬܢܐ profile ܒܝܢ ܕܘ ܥܡܐ، ܒܚܦܝܛܘܬܬܐ، غير ܡܝܘܣܝܘܬܐ، ܚܦܝܛܘܬܐ ܦܘܠܝܛܝܩܝܐ، ܡܪܕܘܬܢܝܐ، ܕܡܘܣܝܩܝܐ ܘܕܟܬܒ̈ܐ ܘܕܟܘܪ̈ܠܐ، ܕܓܘܕܐ ܕܙܡܝܪ̈ܘܬܐ، غلبة ܟܬܠܗ ܚܩܠܐ ܪܘܝܚܐ ܠܘ ܐܘܣܝܐ. ܡܘܚܐ ܟܒܥܝܢܐ ܕܦܘܠܓ ܥܡ ܦܪ̈ܓܢܐ ܕܝܕܢ ܥܡܝܟܘ ܐܘ ܢܣܝܘܢܐ ܕܟܬܠܗ، ܚܝܪܬܐ ܕܟܬܠܗ ܥܠ ܐܘ ܦܘܠܚܢܐ، ܒܘ ܐܬܪܐ ܐܝܕܪܒܐ ܡܫܪܐ، ܐܝ ܙܡܪܬܐ ܐܝܕܪܒܐ ܡܫܪܐ ܠܗ، ܦܘܠܝܛܝܩܝܬ ܐܝܕܪܒܐ ܡܫܪܐ ܠܗ، ܐܝܕܪܒܐ ܡܫܬܣܐ ܐܝ ܡܛܟܣܬܐ، ܒܬܪ ܐܝܕܪܒܐ ܐܝ ܙܡܪܬܐ ܣܘܪܝܝܬܐ ܘܐܪܩܕܐ ܩܝܐ ܐܬܢ ܠܘ ܗܘܝܐ ܬܡܐ، ܩܝ ܡܫܪܐ ܠܗ، ܡܢ ܡܫܬܥܠ ܠܗ ܕܘܪܐ ܗܬܐ، غير ܢܐ ܩܕ ܕܟܝܪܘܠܢ ܫܡܐ ܒܬܚܪܙܘܬܐ، ܒܣ ܐܕܝܐ ܡܘܚܐ ܒܬܢܝܚܘܬܐ ܡܫܓܘܠܝܢܐ ܠܗ. ܒܬܪ ܩܝ ܐܘ ܡܬܝܕܐ ܕܐܠܡܢܝܐ ܘܗܪܟܐ ܡܢ ܚܦܝܛܘܬܐ ܘܦܘܠܝܛܝܩܝܐ ܘܡܪܕܘܬܢܝܐ ܘܥܕܬܢܝܐ ܘܕܝ ܙܡܪܬܐ ܘܡܕܕ ܕܣܡܠܗ، ܗܢܝ ܟܠܗ ܟܒܥܝܢܐ ܐܘܣܝܐ ܕܦܘܠܓ ܥܡܢܐ. ܒܩܡܝܬܐ ܟܒܥܝܢܐ ܐܘܣܝܐ ܒܫܝܢܐ ܒܫܠܡܐ ܐܬܬ ܠܐܝ ܬܚܪܙܬܐ. ܒܫܝܢܐ ܒܫܠܡܐ ܐܦ ܚܘܣܬܝ. ܬܘܕܝ. ܕܡܫܪܝܢܐ ܟܬܠܢ ܫܪܒܬܐ ܚܕܬܐ، ܒܠܟܐ ܫܡܝܥܝ غلبة ܢܐ ܩܕ ܡܝ ܙܡܪܝܘܬܐ ܝܢܐ ܐܘܣܝܐ ܐܒܪܗܡ ܟܠܐ ܟܘܣܝܡ ܐܘ dirigent ܡܕܒܪܢܐ ܕܝ ܬܚܪܙܬܐ، ܒܣ ܒܠܟܐ ܠܐ ܟܕܥܝ ܒܣܪܝܘܬܐ ܕܘܟ ܡܢܝܘ، ܡܐܝܟܐ ܝܘ، ܡܐܝܟܐ ܐܬܝ، ܩܪܬܬܐ ܡܢܝ، ܐܝܟܐ ܡܪܒܐ، ܗܘ ܚܕ ܡܚܟܬܠܢ ܫܡܐ ܒܟܪܝܘܬܐ ܥܠ ܐܝ ܩܢܘܡܝܬܐ ܕܘܟ، ܒܬܪ ܕܐܬܝܢܐ ܐܠܐ ܡܝܕܘܢ̈ܐ ܦܘܠܝܛܝܩܝܐ ܘܠܘ ܡܕܐ ܕܡܪܟܘ ܒܓܘܙܪܬܐ ܕܝܠܢܐܝܬ. ܒܩܡܝܬܐ ܟܡܢܐ ܒܫܝܢܐ ܐܦܟܘ، ܫܝܢܐ ܒܐܣܝܪܝܐ TV، ܐܝܩܪܐ ܪܒܐ ܠܘ ܦܘܠܚܢܐ ܕܟܣܝܡܘܬ ܠܗ، ܠܬܝܘ ܡܕܐ ܦܫܝܛܐ ܐܘ ܡܕܐ ܕܟܣܝܡܘܬ ܠܗ، ܬܘܕܝ، ܬܘܕܝ ܠܘ ܡܕܐ ܕܟܣܝܡܘܬ ܠܗ ܘܒܫܝܢܐ ܐܬܝܬܘ. ܬܘܕܝ ܠܚܘܣܬܝ. ܡܘܠܕܢܐ ܒܩܡܫܠܘ ܒܫܬܐ ܕ49، ܡܬܪܝ ܡܝ ܒܒܐ ܐܡܐ ܕܟܬܝܘ ܒܘ ܫܪܫܬܐ ܡܐ ܐܢܚܠ. ܗܪܓܠܝ ܒܡܕܪܫܘܬܐ ܕܝ ܩܡܫܠܘ، ܕܣܪܝܝܐ، ܕܝܠܢܝܐ، privat، ܡܘ ܨܦ ܕܢܪܒܥܐ ܗܘܠ ܡܕܠܝ ܐܝ ܒܟܠܘܪܝܐ، ܐܝ ܠܝܣܐ ܟܡܘܬܘ ܠܗ ܒܡܕܪܫܘܬܐ ܕܣܪܝܝܐ. ܟܬܘܠܢ ܢܩܠܝܐ ܗܘܠ ܬܪܝܘܢܝܬܐ ܠܝ ܒܟܠܘܪܝܐ ܣܬܝ. ܐܝܢ، ܟܬܘܠܢ ܗܘܠ ܐܝ ܢܩܠܝܐ. ܘܡܩܡܝܢܐ ܒܩܪܝܬܐ ܝܢܐ ܠܘ ܨܦ ܕܬܠܬܐ، ܒܩܪܝܬܐ ܝܢܐ ܘܒܬܪ ܐܬܝ ܘܝܢܐ. ܐܝܢܐ ܩܪܝܬܐ ܗܘܝܬܘ؟ ܒܩܪܝܬܐ ܕܝ ܦܬܝܐ ܟܡܝܠܐ، ܒܪܒܢܬ ܐܠܥܠܘܐ. ܒܪܟܬܘ ܟܢܦܩܡܝܢܐ ܥܠܝܡ̈ܐ غلبة ܟܫܝܪ̈ܐ. ܘܒܬܪ ܡܝ ܒܟܠܘܪܝܐ ܐܙܝ ܗܪܓܠܝ ܐܘܣܝܘܬܐ ܒܚܠܒ، ܘܐܙܝ ܒܬܪ ܬܪܬܝ ܫܢ̈ܐ ܘܦܠܓܐ ܠܝ ܕܚܫܘܬܐ. ܘܒܬܪ ܬܪܬܝ ܘܦܠܓܐ ܡܟܪܝܘ ܠܗ. ܬܪܬܝ ܘܦܠܓܐ. ܙܒܢܐ ܣܝܡܝܘ 4 ܫܢ̈ܐ، ܡܝܕܘܢ̈ܐ. ܗܝܘ ܡܝܘܐ الاحتياط، ܗܝܐ ܘnormal ܬܪܝ ܘܦܠܓܐ ܗܘܐ. ܐܘܟܝ. ܘܒܬܪ ܡܝܢܐ ܐܬܝܢܐ ܠܐܠܡܢܝܐ ܠܘ اختصاص، ܕܣܡܢܐ اختصاص. ܒܐܝ ܒܬ ܙܘܓܝ ܕܘܟ، ܐܝ ܦܪܝܠ، ܒܘ ܒܝܬ ܨܘܒܐ ܚܙܝܘܐ ܝܠܘܟ ܝܢܐ ܩܕ ܕܪܫܬܘܐ، ܐܝܟܐ ܚܙܝܘܐ ܝܠܘܟ؟ ܐܝ ܦܪܝܠ، ܐܝ ܦܪܝܠ ܣܬܝ ܟܬܠܗ ܬܫܥܝܬܐ. ܐܝ ܦܪܝܠ ܥܡܝ ܒܘ ܣܕܪܐ ܕܚܕܥܣܪ ܗܘܐ. ܐܫ ܡܩܡܝ ܒܟܠܘܪܝܐ ܡܝ ܠܝܣܐ. ܐܙܘܐ ܠܝ مدرسة ܕܝ حكومة ܟܬܘܐ ܐܝܒܐ ܒܣ أدبي ܟܡܝ. ܘܗܝܐ ܐܡܪܠܗ ܠܘ ܓܕܘ ܐܘܢܐ ܟܒܥܘܢܐ ܕܪܣܘܢܐ علمي، ܘܠܬܘܐ ܒܢܘܬܐ علمي ܣܐ ܣܝ حكومة. ܘܡܘܚܐ ܐܬܝܘ ܠܝ مدرسة ܕܝܕܢ ܕܣܪܝܝܐ. ܒܩܡܫܠܘ. ܒܩܡܫܠܘ. ܐܬܝܘ ܠܝ مدرسة ܕܝܕܢ ܒܘ ܨܦ ܕ10، ܘܠܓܢ ܕܪܣܘ علمي ܟܡܝܠܗ، ܠܘ أدبي، ܘܬܡܐ ܐܕܝܥܝܢܐ ܚܕܘܕܐ، ܐܘܟܝ. ܘܗܘܝ نصيب ܗܕܝܐ. ܡܩܡ ܕܐܬܬ ܠܐܠܡܢܝܐ، ܟܘܕܥܢܐ ܒܫܒܪܘܬܐ، ܒܙܥܘܪܘܬܐ ܕܘܟ، ܣܡ ܚܘܣܬܝ ܩܪܬܐ ܙܟܘܐ ܠܝ ܩܪܝܬܐ ܠܢܚܠ، ܘܬܡܐ ܝܠܝܦܐ ܕܐܥܝܕܐ ܕܟܘܢ ܒܩܪܝܬܐ، ܝܥܢܝ ܐܘܣܝܐ ܡܐ ܕܐܢܐ ܦܫܘܬܐ، ܕܘ ܙܝܘܬܐ، ܕܘ ܟܣܘܚܐ، ܕܬܩܝܕܐ ܕܐܢܐ ܬܘܢܘܢ̈ܐ، ܘܗܢܝ ܒܬܪ ܗܘܢ ܦܪܝܘ ܣܡܠܘܟ ܙܡܪܝܘܬܐ ܘܣܝܘܡܐ ܥܠܗ، ܝܥܢܝ ܗܢܝ ܣܬܝ interessant ܕܡܝܕܥ ܡܐܝܟܐ ܝܠܝܦܐ، ܒܩܡܫܠܘ ܠܬܘܐ ܬܩܝܕܐ ܕܐ ܬܘܢܘ. ܗܘܟܐ ܝܘ. ܬܪܝܨ، ܐܙܝܘܐ ܝܢܐ ܥܡܝ ܡܚܣܝܬܐ ܕܐܡܝ، ܐܫ ܟܬܘܐ ܠܢ ܢܫ̈ܐ غلبة ܒܢܚܠ، ܘܐܙܘܐ ܝܢܐ ܐܘ ܟܪܘܢ، ܟܪܘܢ ܡܝ ܩܡܫܠܘ، ܐܙܝܘ ܠܙܘܪܒܐ، ܡܝ ܙܘܪܒܐ، ܐܙܝܘ ܡܛܝܢܐ ܠܐܚܘܘ، ܒܠܠܝܘ، ܟܠܗ ܒܘ ܡܠܟܘ. والمهم ܗܬܝ ܕܝ ܡܛܝܢܐ ܠܐܢܚܠ، ܦܝܫܝܢܐ ܚܕܘܪ 3 ܝܪ̈ܚܐ ܒܐܢܚܠ، ܘܒܐ 3 ܝܪ̈ܚܐ ܗܢܟ ܚܙܝܠܝ ܐܟ ܟܪܡܐ، ܚܙܝܠܝ ܟܣܘܚܘ، ܘܚܙܝܠܝ ܐܘܣܝܘܡܘ ܕܢܐ ܒܫܘܬܐ، ܚܙܝܠܝ ܐܘܣܝܘܡܘ ܕܘܬܘܢܘ، ܐܝ ܡܪܕܘܬܬܐ ܟܠܗ، ܐܘܢ ܥܘܡܪܝ ܚܕܘܪ 17 ܫܢ̈ܐ ܗܘܐ ܕܙܝܘܐ ܢܘ، ܐܡܐ ܕܘܢܢܝ ܟܠܝ ܚܙܠܝ ܒܐܢܚܠ ܐܝ ܡܒܪܟܬܘ. ܚܕܡܬܠܘ ܐܙ ܙܡܪܝܘܬܐ ܕܣܡܘܝܠܘܟ، ܐܙܢ ܐܙܢ، ܘܐܦܪܝܡ ܐܙܘܠܘܟ ܗܬܝ ܓܠܒܐ ܫܗܝܪܐ ܗܘܐ ܒܐ 79، 80 ܘܟܡܐ ܕܗܘܐ ܟܡܢܘ. ܘܟܣܘܚܘ ܘܕܘܘܪܘ ܘܡܣܐܝܠ ܐܢܝ ܟܠܗ. ܘܬܘܢܘ ܟܬܝܒܘܗ ܝܠܘܟ ܒܬܪ ܒܟܡܐ ܫܢ̈ܐ ܗܝܘ. ܣܝܡܘܗ ܝܠܘܟ ܠܓܢ ܕܘ ܚܘܕܪܘ ܡܪܕܘܬܢܘܝܐ ܕܝܘܬܘܒܘܪܝ ܠܘܟܐ ܗܘܐ، ܘܒܝܬ ܡܪܕܘܬܘ، ܣܝܡܘܗ ܝܠܘܟ ܚܨܘܨܝ ܙܡܪܬܘ، ܘܬܘܢܘ ܡܘܩܕܝܢܐ ܒܝܬܘ ܕܝ ܡܪܕܘܬܘ ܓܡ ܥܡܪܝܢܐ، ܠܐ ܬܘܟܐ ܒܘܢܝܢܐ. ܠܘܟܐ ܗܘܐ. ܒܓܠܒܐ ܙܡܪܘܬܢܝ، ܠܘܚܕ ܕܠܐ ܫܡܥ ܘܠܘܚܕ ܕܠܐ ܟܘܕܥ ܡܢ ܗܘܐ ܐܝ ܒܣܪܘܝܘܬܬܐ، ܗܘܢ ܗܘܐ ܡܕܐ ܚܕ ܒܘܣ ܒܝܕܝ ܟܡܝ ܟܠܬ، ܝܥܢܝ، ܓܠܒܐ ܡܕܘܐ ܠܗ ܕܘܟܬܘ ܒܝܢ ܕܘ ܥܡܐ، ܘܟܠ ܢܘܫܐ ܥܠ ܠܫܢܗ ܐܙܢ ܐܙܢ ܘܐܦܪܝܡ، ܘܐܦܪܝܡ ܘܐܝܣܪܘ ܗܬܣܬܐ. ܒܩܘܠܐ ܕܢܝܢܝ ܒܥܒܕ ܠܚܕ ܠܚܕܘ ܙܡܝܪܘܗ ܝܠܗ ܒܕܘܩܘ LP. ܬܪܝܨ. ܝܐ، ܡܪܠܘܟ ܒܟܪܝܘܟ، ܡܪܠܘܟ ܗܬܬܘ ܠܐܠܡܢܝܐ ܣܬܐ ܠܓܢ ܣܝܡܬ ܐܘܚܬܝ ܣܚܣ ܗܪܟܐ. ܬܪܝܨ. ܒܣ ܡܝܩܡ ܕܥܪܝܢܐ ܠܐܠܡܢܝܐ، ܕܥܪܝܢܐ ܠܝ ܓܘܙܪܬܘ ܘܙܘܥܘ ܡܬܘܢܘܝܘ، ܗܬ ܗܘܝܠܘܟ ܕܘܪܘ ܬܡܘ ܡܫܬܥܝܠܘܟ، ܗܬ ܗܘܝܠܘܟ ܕܘܟܬܘ ܡܫܬܥܝܠܘܟ ܕܘܪܘ ܣܬܐ، ܒܘ ܙܘܥܘ ܡܬܘܢܘܝܘ ܣܬܐ، ܒܘ ܫܘܬܘܣܐ ܕܙܘܥܐ ܡܬܘܢܘܝܘ ܣܬܐ ܘܕܝ ܙܡܪܬܘ. ܡܚܟܝ ܠܢ ܫܡܘ ܙܘܥܘ ܡܬܘܢܘܝܘ، ܡܢ ܙܘܥܘ ܡܬܘܢܘܝܘ ܟܬ ܗܘܐ ܒܝ ܓܘܙܪܬܘ، ܡܝܩܡ ܕܪܘܟܘܢ ܛܟܣܬܘ. ܡܕܐ ܓܠܒܐ ܒܠܟܐ ܥܡܡ ܕܝܕܢ ܠܐ ܟܘܕܥ ܠܗ. ܗܘܪܓܝܢܐ ܒܐ ܡܕܪܫܘܬܐ ܕܣܪܝܘܝܐ، ܟܠ ܨܦܪܝܬܘ، ܡܝܩܡ ܕܥܒܪܝܢܐ ܠܝ ܡܕܪܫܬܘ ܠܘ ܣܕܪܘ، ܙܡܪܝܘܝܢܐ ܐܝ ܙܡܪܬܘ ܕܝ ܡܕܪܫܬܘ. ܙܡܪܝܘܝܢܐ ܠܗ ܒܘ ܣܪܝܘܝܘ. ܐܝܢܐ ܚܕܘܝܘ، ܘܠܚܕ ܠܐ ܟܘܕܥ ܠܗ ܡܪܐ؟ ܒܬܪ ܓܕܬܝ ܠܒܘܕܝ. ܐܘܟܝ. ܛܥܝܢܘ ܠܗ ܙܡܝܪܘܗ ܠܝ ܒܟܘܢܣܪܬ، ܛܥܝܢܘ ܠܗ ܕܘ. ܒܬܪ ܒܠܟܐ ܓܕܬܝ ܠܒܘܕܝ. ܝܥܢܝ ܫܡܐ ܙܡܪܬܘ ܕܝ ܡܕܪܫܬܘ؟ ܐܝ، ܡܕܪܫܬܘ. ܒܬܪ ܓܕܘܡܪܢܘ ܡܢܝܘ ܫܡܐ. ܠܐ ܬܝܬܐ ܐܢ ܫܘܦܪܘܢ، ܐܢ ܫܘܦܪܘܢ. ܣܘܚܪܘܬܘ ܠܝ ܫܘܦܪܘܢ، ܐܟ ܡܕܪܫܬܘ. ܬܝܚܐ. ܐܘܟܝ. ܟܠ ܨܦܪܝܬܘ ܙܡܪܝܘܝܢܐ ܐܝ ܙܡܪܬܬܝ ܘܥܨܪܝܐ، ܐܝܢܐ ܩܕ ܢܦܩܝܘܝܢܐ ܒܬܪ ܡܦܠܓܐ ܕܝܘܡܘ ܟܬܘܐ. ܙܘܝܢܐ ܦܠܓܐ ܕܝܘܡܘ ܟܬܘܐ ܗܢܘ، ܐܦܬܘ، ܘܕܥܪܝܘܝܢܐ ܡܝ ܣܥܬ 2 ܠܢ 4 ܠܝ ܡܕܪܫܬܘ. ܘܟܠ ܢܦܩܝܘܝܢܐ ܡܕܪܫܬܘ ܥܨܪܝܐ، ܥܒܪܘܐ ܐܝ ܡܕܪܫܬܘ ܟܠܗ ܥܒܪܘܐ ܠܝ ܥܝܬܘ. ܘܡܬܡܘ ܐܨܠܘܬܐ، ܡܐ ܐܚܢܢ ܢܥܝܡܐ ܥܒܝܪܝ ܒܡܚܝܢܐ، ܘܡܪܒܝܢܐ ܥܠ ܙܡܪܝܘܬܐ ܕܡܠܦܘܢܘ ܓܒܪܝܠ ܐܣܥܕ، ܥܠ ܙܡܪܝܘܬܐ ܡܬܘܢܘܝܐ، ܘܕܡܠܦܘܢܘ ܦܘܠ ܡܝܟܐܝܠ، ܘܡܠܦܘܢܘ ܝܘܚܢܢ ܩܫܝܫܘ، ܗܢܝ ܡܠܦܘܢܐ ܕܢ، ܘܟܬܘܐ ܠܢ ܒܝܬ ܣܦܪܘ ܚܕ ܒܫܒܘ، ܚܣܝܘ ܓܘܪܓ ܨܠܝܒܐ ܗܝ ܘܡܠܦܘܢܐ ܕܢ ܘܐܢܐ. ܡܘܠܦܐ ܠܢ ܣܪܝܘܝܘ. ܡܠܦܘܢܐ ܝܘܚܢܢ ܩܫܝܫܘ ܟܬܘܐ ܙܒܢܘ ܪܫܐ ܕܡ ܡܕܪܫܘܬܘ ܣܪܝܘܝܘ ܒܓܘܙܪܬܘ ܠܘ؟ ܬܪܝܨ. ܒܚܡܫܝܢܝܘܬܘ ܐܝܢܐ ܫܬܘ؟ ܡܝܩܡ ܡܢܝ ܗܘܐ ܒܚܡܫܝ ܗܘܐ ܗܘ. ܦܩܘܐ ܣܬܐ، ܡܓܠܬܘ ܫܡܐ ܡܕܪܫܬܘ ܟܘܡܢ، ܡܕܪܫܬܘ ܟܘܡܢ ܕܠܘ ܢܘܫܫ. ܘܗܘܟܐ ܡܪܒܝܢܐ ܒܘ ܡܘ ܙܘܓܢܘ، ܘܝܥܢܝ ܒܬܪ ܝܘܡ ܡܬܘܢܘܝܬܘ ܥܒܝܪܘ ܒܘ ܗܘܢܝܕܢ، ܗܘܠ ܕܐܬܝܘ ܐܝ ܡܛܟܣܬܘ، ܕܐܢܩܠܐ ܟܘܡܫܪܐ ܡܫܩܠܘ ܚܬܘ ܒܘ ܫܘܪܘܝܘ ܕܝ ܡܛܟܣܬܘ. ܡܪܠܢ ܐܝ ܕܪܒܐ ܡܫܬܣܘ، ܐܝ ܕܪܒܐ ܐܬܝܘ ܠܗܘܝܘ، ܡܢ ܦܪܨܘܦܐ ܡܫܬܥܠܐ ܕܘܪܘ؟ ܝܥܢܝ، ܐܘܢܘ، ܐܝܢܐ ܩܕ ܡܫܪܐ ܠܢ ܡܛܟܣܬܘ، ܡܛܟܣܝ ܗܘܐ ܥܠܝܡ̈ܐ، ܥܡܪܝܢܐ 12، 13 ܫܢ̈ܐ، ܡܛܟܣܝ ܗܘܐ ܠܢ. ܠܓܢ ܕܐ ܥܠܝܡ̈ܐ ܕܥܕܘ ܐܢܘ ܢܥܝܡܘ ܝܥܢܝ ܐܝ ܕܪܒܘ. ܒܣ ܐܘܢܘ ܟܘܬܠ ܒܘܠܝ ܐܬܢ ܠܓܒܝ، ܐܬܝ ܪܝܐܕ ܢܨܪܐܠܠܗ ܘܚܒܪܘ ܘܗܫ ܟܠܗ ܒܘ ܣܘܝܕ ܣܬܐ، ܡܩܡ ܡܢܝ ܡܛܟܣܘ ܗܘܐ. ܐܬܝ ܠܓܒܝ ܡܪܗ ܠܝ ܟܝܬ ܗܘܟܐ ܡܛܟܣܬܘ ܘܕܘܬ ܐܬܘܪܘܝܘ ܘܦܟܪ ܗܘܟܐ ܡܕܘܢܐ. ܟܘܬܠ ܒܘܠܝ ܐܘܢܘ ܢܥܝܡܘ، ܡܪܠܝ ܐܘܢܘ ܗܫ ܢܥܝܡܘ ܐܘܢܘ ܠܘܟܐ ܡܕܐ. ܝܥܢܝ، ܐܡܪ ܩܝ ܐܘܢ ܣܬܐ ܟܠܝ، ܝܥܢܝ، ܩܝ ܐܘܢܘ ܪܒ ܡܢܘܟ ܒܫܬܘ ܐܘܢܘ، ܝܥܢܝ، ܡܪܠܝ ܠܘ ܐܘܢܘ ܠܓ ܥܒܪܢܘ ܥܕܘ. ܬܪܝ ܡܢܝ. ܒܫܪܘܪܘ ܠܙܐ ܐܝ ܒܐ 6 ܝܪ̈ܚܐ ܠܐ ܟܘܕܥܢܘ ܡܢ ܡܫܬܥܠܐ ܗܘܢܝ. ܐܙܝ ܓܒܪܝܐ ܕܐܘܡܢܐ ܟܘܒܥܢܐ ܥܒܪܢܐ ܠܡܛܟܣܬܐ. ܗܘܐ ܠܘܟܘ ܡܪܩܡܐ، ܐܝ، ܠܐ؟ ܐܝ، ܒܫܪܪܐ ܗܕܝ ܥܒܪܝܢܐ ܠܡܛܟܣܬܐ ܘܡܫܪܐ ܠܗ ܦܠܚܘܢܐ ܐܡܬܘܢܐ ܝܘ ܗܟܐ، ܗܘ ܟܬܒܐ ܠܢ ܟܪܠܬܐ، ܡܬܟܢܫܝܘܢܐ ܟܠ ܝܪܚܐ. ܠܐ ܢܐ ܫܬܐ ܡܫܓܘܠܝ ܢܐ ܕܐ؟ ܒܬ 63. 63. ܚܕܐ ܐܫܬܝ، 63 ܥܒܪܢܐ ܠܡܛܟܣܬܐ. ܝܥܢܝ ܥܡܪܝ ܒܠܟܐ 13 ܫܢ̈ܐ. ܐܝ، ܪܘܫܡܐ ܐܝܬ ܟܡܝ ܒ57 ܡܛܟܣܐ. ܡܫܬܣܐ. ܒܣ ܒܠܟܐ ܠܡܫܪܐ ܘܠܐ ܕܥܒܕܐ ܘܕܢܘ ܕܝ ܥܕܐ ܝܥܢܝ. ܬܪܝܨ. ܟܕ ܡܪ ܠܝ ܠܘܟ، ܝܪܝܘܝܢܐ ܥܡܝ ܡܛܟܣܬܐ ܘܥܠ ܐܘ ܫܘܬܐܣܐ ܕܝ ܡܛܟܣܬܐ ܟܘܒܥܢܐ ܕܐܘܡܢܐ ܟܡܐ ܚܒܪܐ، ܟܡܝ ܒ57 ܗܘܝܐ، ܒܣ ܐܘ ܦܠܚܢܐ حقيقي ܕܝ ܡܛܟܣܬܐ ܡܫܪܐ ܠܗ ܒ60، 61 ܡܫܪܐ ܠܗ. ܘܒ57 ܘܡܕ ܡܪ ܠܝ ܐܘ ܡܚܣܝܐ ܣܢܚܪܝܒ ܐܣܬܐ، ܥܘܡܪ ܗܝ ܚܐܨܪ ܗܘܐ ܟܢܘܫܝܐ. ܐܣܝܐ ܣܢܚܪܝܒ ܚܢܐ. ܐܣܝܐ ܣܢܚܪܝܒ ܚܢܐ. ܥܘܡܪ ܒ57 ܟܬܒܐ ܟܡܐ ܥܠܝܡ̈ܐ، ܡܕܝ 10 ܥܠܝܡ̈ܐ، ܝܬܝܒܝ ܒܝܬܐ، ܘܡܪܗ، ܩܝ ܐܟ ܟܘܪܕ ܟܬܐ ܓܒܐ ܘقوميين سوريين ܟܬܐ، ܘܩܝ ܐܚܢܐ ܣܘܪ̈ܝܝܐ ܩܝ ܠܟ ܣܡܝܢܐ، ܐܚܢܐ ܣܬܐ ܓܒܐ ܠܝܢܐ، ܥܘܡܪ ܝܬܝܒܝܢܐ، ܘܗܢܐ ܟܡܝ ܣܘܪ̈ܝܝܐ، ܗܢܐ ܟܡܝ ܐܬܘܪ̈ܝܐ، ܘܝܬܝܒܝܢܐ 2-3 ساعات، ܘܗܢܐ ܡܪܗ ܝܐܘ مخابرات ܘحكومة سوريا ܠܟ ܡܩܒܠܐ ܘܕܘܐ ܙܘܥܬܐ ܘܙܒܛܐ، ܥܘܡܪ ܟܢܘܫܝܐ ܗܘܝ ܒܘܫ ܟܠܢܐ ܡܪܗ ܐܘܟܝ، ܡܬܟܢܫܝܢܐ ܢܩܠܐ ܚܪܬܐ، ܘܥܘܡܪ ܒܬܪ ܡܕ ܚܙܐ ܠܝ ܥܘܡܪ ܟܢܘܫܝܐ ܚܪܢܐ ܗܝ ܠܐܘܝ. ܗܘܠ ܐܘܢ ܚܙܝܘܐ ܠܝ ܒܝܪܘܬ ܒܢ 74. ܒܬܪ ܡܘ ܟܢܘܫܝܐ، ܥܠܝܡ̈ܐ ܡܫܬܣܐ ܡܛܟܣܬܐ. ܡܫܬܣܐ ܥܠܝܡ̈ܐ ܡܛܟܣܬܐ، ܘܐܘܢܐ ܐܘ ܡܕܝ ܕܥܝܫܢܐ ܡܛܟܣܬܐ، ܐܘܢܐ ܟܘܡܢܐ دائما ܐܘܢܐ ܐܘ génération، ܐܘ ܕܪܐ ܕܬܪܝܢܐ ܕܝ ܡܛܟܣܬܐ. ܐܘ ܕܪܐ ܩܡܝܐ ܕܚܙܐ ܠܝ ܘܥܝܫܢܐ ܠܗ، ܘܕܡܝܢܐ ܠܗ ܣܥܬܐ ܪܙܢܝܬܐ، ܘܗܢܐ ܬܪܠܡܝܕܐ ܝܠܗ ܥܠܝܡ̈ܐ ܐܥܠܝ ܐܘܢܐ ܟܘܢ ܡܚܟܝܢܐ سر ܕܝ ܡܛܟܣܬܐ، ܐܬܝ حقيقة ܗܘܐ. ܠܟ ܦܘܝܫ سر. ܝܐ. ܐܕܝܘܡ ܒܟܬܒܐ ܝܕܢ ܟܡܚܬܝܢܐ ܡܝܕܘܢܐ ܒܘ ܙܒܢܐ ܕܥܣܪܝܬ ܟܬܒܐ ܐܝ ܒܝܬ ܫܘܠܛܢܐ ܬܘܪܟܝܐ ܟܬܒܐ ܠܗ ܦܪܘܬܘܟܘܠܬ ܬܫܪܘܪܐ ܪܙܢܝܐ، ܗܘ ܟܣܝܡܝܢܐ ܘܐܣܪܝܘܝܐ ܟܙܒܢܝܢܐ ܘܪܝܫܬܐ ܘܦܛܪܝܪܟܬܐ ܒܟܠܘܬ ܡܝܕܘܢܐ، ܐܕܝܘܡ ܐܘ ܒܝܬ ܫܘܠܛܢܐ ܝܓ ܡܘܕܝ ܛܒܥܐ ܟܘܡ ܚܬܐ ܒܒܬܪܟܐ ܘܪܙܐ ܠܟ ܦܘܝܫ العالم. ܬܪܝܨ. ܗܕܐ ܠܐ ܐܕܝܘܡ ܡܕܝ ܕܡܚܫܘܚ ܓܘܠܬ ܪܙܐ. ܝܐ. ܗܢ ܟܦܪܨܘܦܢ ܟܙܢܙܬܢ ܡܝ ܚܠܘ ܝܥܢܝ. ܐܝܕܐ ܒܚܝܢܣ ܒܣ ܠܬܢܐ ܬܡܐ ܕܢܘܫܝ ܕܣܡܐ ܡܕܝ ܕܦܐ. ܬܪܝܨ، ܝܥܢܝ ܐܘܢܐ ܐܘ ܡܕܝ ܕܡܪܒܝܢܐ ܐܡ ܡܠܦܘܢܝܕܝ ܐܪ ܕܪܒܡܝܢܝ ܒܝ ܡܛܟܣܬܐ، ܕܘܬܢ ܗܘܐ دائما control، ܣܝܡܝ ܗܘܐ ܩܕ ܟܘܡܪ جولة تفتيشية ܒܘ عربي، سعيد رزق الله، ܢܝܢܘܣ ܐܚܘ، ܘܡܚܣܝܐ ܕܘ ܨܠܝܒܐ، ܓܒܪܝܐ ܚܢܐ، ܓܘܪܓ ܣܠܡܘܢ، ܗܢܝ ܐܢ ܐܪܒܥܢܝ ܘܓܡܝܠ عبد الأحد، ܗܢܟ ܣܬܐ ܡܘܓܝܠܬܐ ܗܘܐ، ܐܗ ܚܡܫܢܝ ܗܢܟ ܘܝܢܐ ܝܥܢܝ، ܘܡܘܛܘܪ ܕܝ ܡܛܟܣܬܐ. ܘܠܐ ܚܘܙܝ ܘܝܢܐ غير ܡܢܗ ܒܝ ساحة، ܗܢܟ ܘܝܢܐ ܝܥܢܝ، ܘܟܬܒܐ ܣܥܬܐ، ܫܡܐ ܣܥܬܐ ܪܙܢܝܬܐ، ܐܕܝܥܬ، ܘܟܬܒܐ ܫܚܨܬܢܝ، ܘܒܬܪ ܗܕܝ ܗܘܝ ܘܥܠܝܡ̈ܐ ܢܦܝܩܝ ܘܐܘܢܐ ܡܕܠܝ ܡܫܬܐܠܢܘܬܐ ܕܝ منطقة ܕܝ ܩܡܫܠܘ ܘܒܬܪ ܥܠܝܢܐ ܠܘ ܦܪܥܐ. ܘܡܠܘܟ ܢܦܝܩܝ ܟܬܠܗ ܐܣܝܪܘܬܐ ܥܡ جمال عبد الناصر ܘܕܐܬܢ ܐܝ ܚܘܝܕܐ ܕܣܡܐ ܘܦܠܢ ܘܡܚܨܪܐ. ܟܬܠܗ ܐܣܝܪܘܬܐ ܥܡ ܡܝܕܢܐ؟ ܒܫܪܪܐ ܝܥܢܝ ܢܦܝܩܝ ܡܪܐ ܝܥܢܝ ܫܪܛܐ ܦܘܠܝܛܝܩܝܐ ܡܥܣܩܢܐ، ܒ58 ܠ61 ܢܩܠ ܣܡܐ ܘܚܘܝܕܐ ܘܐܬܪܐ ܥܪܒܝܐ ܚܕܬܐ ܕܒܥܝܐ ܕܣܝܡܝ ܐܘܡܬܐ ܥܪܒܝܬܐ. ܬܪܝܨ ܗܘܝ ܘܥܝܩܘܬܐ ܥܠܝܢܐ ܓܠܒܐ ܒܘܚܬܐ. ܝܥܢܝ ܟܘܝ ܗܘܐ ܕܗܘܝ ܥܠܬܐ ܕܟܡܐ ܕܢܦܝܩܝ ܚܘܪܘܢܐ ܘܠܐ ܒܠܟܐ ܒܫܪܪܐ ܢܦܩܝ؟ ܒܫܪܪܐ ܗܢܟ ܐܘ ܡܕܝ ܕܡܪܐ ܠܢ ܝܥܢܝ ܡܪܐ ܐܚܢܐ ܓܕ ܢܦܩܝܢܐ، ܓܕ ܦܪܣܝܢܐ، ܘܪܢܝܕܢ ܕܝ ܡܛܟܣܬܐ ܕܝ ܐܬܘܪ ܦܪܣܝܢܐ ܠܪܘܐ ܠܝܢ ܟܠܢ ܢܘܫܝ ܓܠܒܐ ܒܐܡܪܝܟܐ ܘܒܕܘ ܟܘܬܢܝ ܟܒܥܝܢܐ ܕܙܢܘ ܠܬܡܐ ܝܥܢܝ، ܒܣ ܓܕ ܕܥܪܝܢܐ. ܗܢܐ ܗܘܐ ܝܥܢܝ. ܘܢܦܝܩܝ ܥܠܝܡ̈ܐ ܘܦܝܫܝܢܐ ܐܚܢܐ، ܝܥܢܝ، ܩܕ ܡܪܝ ܠܘܟ ܐܘܢܐ ܘܪܝܐܕ ܘܚܘܪܘܢܐ ܨܠܝܒܐ ܡܪܚܐ ܘܗܢܝ ܐܘ جيل ܕܬܪܝ، ܝܥܢܝ، ܕܒܬܪ ܥܠܝܡܢܟ، ܡܕܠܢ ܐܘ ܦܠܚܘܢܐ ܠܝܕܝܢܐ، ܘܦܪܨܘܦܐܝܬ ܐܘܢܐ ܗܕܝ ܗܘܝܢܐ ܒܘ ܦܪܥܐ ܘܒܬܪ ܐܘ ܡܟܬܒܐ ܦܘܠܝܛܝܩܝܐ ܒܝ ܣܥܬܐ ܩܪܢܝܬܐ، ܡܕ ܕܪܓܢܝ ܟܠܗ ܐܣܩܢܐ ܗܘܟܐ. ܘܡܬܪܦܠܝܢܐ ܓܠܒܐ ܠܝ إنه ܝܠܝܦܝܢܐ، ܒܘ ܦܠܚܘܢܐ ܝܠܝܦܝܢܐ ܝܥܢܝ. ܠܐ ܬܘܕ ܡܩܡܢܟܘ ܕܡܚܘܢܟܘ ܡܢ ܦܘܕܐ ܢܦܝܠܝ، ܗܕܟ ܟܘܝܬܘ، ܗܘܟܐ ܟܡܚܫܘܐ. ܗܘܟܐ ܟܡܚܫܘܐ. ܘܢܩܠܐ ܗܕܝ ܝܬܝܒܝܢܐ ܒܐܫܬܐ ܘ70 ܝܬܝܒܝܢܐ، ܒܘ ܡܘܬܒܐ ܕܬܠܬܐ ܗܘܐ ܝܐ ܕܐܪܒܥܐ ܗܘܐ ܒܚܠܒ. ܘܡܪܠܢ ܝܥܢܝ، ܘܐܘܢܘ ܚܕ ܡܢܐ ܘܐܢܘ ܡܪܠܝ ܠܟܘ ܝܘܟܐ ܣܥܬܘ ܪܘܙܘܢܝܬܘ ܒܣ ܗܘ، ܝܥܢܝ ܟܠ ܠܙܡ ܡܦܬܚܘ ܦܠܚܘܢܘ. ܝܬܝܒܝܢܐ ܡܘܬܒܘ ܕܝܡܛܟܣܬܘ ܩܪܐ ܠܢ ܠܦܪ̈ܥܐ ܟܠܗ ܬܘܪܟܝܐ ܘܕܠܒܢܢ ܘܣܘܪܝܐ ܘܡܝܕܐ ܕܟܬܘܐ ܠܢ، ܟܘܐ ܠܢ ܚܕ 20 ܥܠܝܡ̈ܐ ܝܬܝܒܝܢܐ ܒܚܠܒ ܘܦܬܚ ܠܢ ܐܝ ܣܥܬܘ ܪܘܙܘܢܝܬܘ ܘܡܪܠܢ ܗܬܝܘ ܘܥܕܘ ܟܠ ܠܙܡ ܡܝܫܬܣ ܣܥܬܘ ܩܢܛܪܘܢܝܬܘ ܘܕܢܘܦܩܡܝܢܐ ܡܟܬܒܘ ܦܘܠܝܛܝܩܘܝܘ ܘܡܘܬܒܘ ܡܚܬ ܠܢ ܐܡ ܐܪ ܗܢܢܝ ܐܫܬܣܬܢܝ ܕܝܡܛܟܣܬܘ ܒ76 ܝܗܘܐ. ܐܘܟܝ. ܥܡܘ ܦܠܚܘܢܢܘܣܬܐ ܗܬ ܒܓܕܘܕܘܬܝܕܘܟ ܝܠܝ ܦܬܘܐ ܕܢܘܩܫܬ، ܘܗܘܝ ܠܘܟ ܚܘܒܘܒܘ، interesse ܠܡܘܣܝܩܝ، ܘܕܝܩܬ ܘܣܬܐ ܐܟܘܪܕܝܘܢ ܘܒܠܟܐ غير ܡܘܢܐ، ܗܬ ܐܝ ܕܪܒܐ ܡܫܪܐ ܠܗ ܥܡܘܟ، ܡܐܝܟܘ ܪܚܡ ܠܘܟ ܕܝܠܦܬ ܕܝܘܩܘ ܕܢܩܘܫܐ ܕܡܘܢܐ ܕܡܘܣܝܩܝ؟ ܝܥܢܝ ܡܕܪܫܬܐ ܕܢ ܕܣܪܝܘܝܐ غلبة ܡܩܕܡܬܘ ܗܘܐ. ܠܘ ܒܣ ܟܬܘܐ ܠܢ ܝܠܦܘܢܘ، ܟܬܘܐ ܠܢ ܝܠܦܘܢܘ ܕܡܘܣܝܩܣܬܝ. ܟܬܘܐ ܠܢ ܡܠܦܘܢܘ ܕܡܘܣܝܩܐ ܐܫܡܗ ܚܣܢ ܬܘܪܟ. ܟܬܘܐ ܠܢ ܡܝܕܐ 60 ܕܝܘܩܐ ܕܘ نحاس. ܐܢܝ ܕܟܡܘ ܚܢܐ. ܚܒܪܘܢܐ ܙܢܘܐ ܐܙܝܢܘ ܐܘܢܣܬܐ ܟܡܘ ܟܘܪܐ. ܐܙܝܢܘ ܒܬܪ ܟܡܘ ܟܘܪܐ ܠܗܘܐ ܐܙܝܢܘ. ܐܝܕܝ ܐܬܝ ܡܠܦܘܢܘ ܚܣܢ ܬܘܪܟ ܐܡܪ: ܒܢܝ، ܠܝܫ ܩܐܝ ܠܐ ܟܘܬܬ ܗܘ ܟܘܬܬ ܐܘܡܢܘ؟ ܐܘܢܘ ܠܪܚܡ ܠܝ ܐܝ ܡܘܣܝܩܐ ܐܬܝ، ܠܐ ܐܝ ܡܘܣܝܩܐ ܝܕܢ. ܘܐܘܢܘ ܥܠܝܡܐ ܐܘܟܐ ܢܥܝܡܘ، ܡܪܠܝ ܐܘܢܘ ܡܘܝܕܢܘ عود ܝܐ ܐܟܘܪܕܝܘܢ. ܗܝ ܙܘܕ ܡܝܕܐ ܡܥܪܒܘܝܘ ܟܘ ܡܚܫܘ. ܐܘܢܘ ܟܘ ܒܥܢܘ ܡܕܢܚܘܝܘ ܕܙܝܢܘ. ܒܢܝ معليش، ܣܡ ܗܬܝ ܘܗܬܝ ܣܬܐ ܐܘܡܢܘ والله ܠܟ ܡܫܪܢܘ ܕܩܘܕܪܢܘ ܐܘܢܘ ܓܘ ܙܝܢܘ. ܘܦܪܣ ܠܝ ܗܝܕܝ ܘܚܝܠܝܕܝ ܠܘ ܐܟܘܪܕܝܘܢ، ܡܘܚܝܘܝܢܐ ܥܡܝ ܓܘܕܘ ܕܥܕܬܘ ܕܡܘܪܝ ܝܥܩܘܒ، ܡܝܫܦ ܕܢܫܬܘ ܘܐܢܘ ܫܒܥܐ ܐܘܢܘ ܫܦܝܩ ܦܪܚܢ، ܡܘܚܝܘܝܢܐ ܐܟܘܪܕܝܘܢ ܥܡܝܗ. ܘܒܬܪ ܡܕ ܗܘܝܘ ܐܝ ܡܛܟܣܬܘ ܗܝܕܝ ܒ62، 63، ܢܦܝܩܝܢܐ ܒܪܢܝܘ إنه ܐܡ ܫܬܘܬܐ ܕܢ ܕܣܪܝܘܝܐ، ܐܘܙܡܘܪܘ ܟܠܗ ܒܘ ܩܘܪܕܘܝܘ، ܒܘ ܥܪܒܘܝܘ، ܒܘ ܬܘܪܟܘܝܘ، ܩܐܝ ܠܐ ܣܪܝܘܝܘ. ܡܪܠܢ ܟܠ ܠܙܡ ܡܘܚܠܘܩܘ ܙܡܪܬܘ ܣܘܪܝܝܬܘ. ܘܗܘܟܐ ܡܩܪܪ ܠܢ ܣܡ ܠܢ ܣܥܬܘ ܐܘܢܘ ܟܬܘܐ ܠܝ ܓܕܘܣܬܐ ܕܘ ܐܢܘ ܗܢܐ ܡܪܝܫܘܢܐ ܕܝ ܣܥܬܬܝ ܕܝ ܡܘܣܝܩܘܝܬܘ ܕܝ ܡܛܟܣܬܘ ܝܥܢܝ. ܘܡܩܪܪ ܠܢ ܕܙܐ ܢܝܢܘܣ ܐܚܘ، ܕܙܐ ܓܡ ܡܠܦܘܢܘ ܦܘܠ، لأنه ܡܠܦܘܢܘ ܦܘܠ ܐܝܢܩܠܝܘ ܗܘܝܘܐ حتى ܐܘܪܝܫܘ ܕܝ ܓܘܕܘ ܕܝ ܡܘܣܝܩܐ ܕܝ ܗܢܣܬܐ. ܦܘܠ ܡܝܟܘܝܠ، غلبة ܟܘܕܥܝ ܠܗ ܐܕ ܡܘܣܝܩܪܐ، ܐܕ ܠܘ ܡܘܣܝܩܪܐ، ܐܕܝܘܡ ܡܟܘܪܘܝܘ ܒܠܒܢܢ. ܒܠܒܢܢ. ܚܕ ܠܟܘܕܥ. ܐܝܢ. ܦܐ، ܝܥܢܝ تاريخܝܘ ܗܢܘ، ܒܠܟܐ ܗܢܐ ܕܡܝ ܐܘܣܝܘ ܩܐܝ ܟܡܚܟܐ ܐܘܡܕܢܘ، ܒܣ تاريخܝܘ. ܐܙܘ ܢܝܢܘܣ ܓܡ ܡܠܦܘܢܘ ܦܘܠ ܡܝܟܐܝܠ ܒܩܡܝܬܘ ܡܪܠܗ ܠܗ ܐܚܢܐ ܟܒܥܝܢܐ ܕܡܝܣܡ ܙܡܪܬܘ ܥܡܘܝܬܘ ܡܘܚܠܘܩܘ ܒܘ ܫܟܠܢܘ، ܟܬܠܗ ܐܪܒܥܘ ܫܪ̈ܛܬ. ܘܫܪܛ ܩܡܘܝܘ ܬܘܝܘ ܒܘ ܠܫܢܘ ܛܘܪܘܝܘ، ܣܘܘܕܘܝܘ. ܕܬܪܝ ܬܘܢ ܐܡܝܠܗ ܥܠܝ ܚܘܒܘ. ܕܬܠܘܬܘ ܬܘܐ ܐܘ ܩܥܝܕܐ ܡܠܝܙܘ ܕܡܪܩܕ ܐܥܠܐ، ܘܕܢ ܐܪܒܥܘ ܬܘܐ ܩܝܢܬܘ ܚܕܬܘ. ܠܘ ܡܝ ܡܘܕܘ ܡܘ ܬܘܪܟܝ ܘܡܘ ܟܘܪܡܢܓܝ. ܐܢ ܐܪܒܥܘ ܫܪ̈ܛܬ ܐܢܝ. ܡܠܦܘܢܘ ܦܘܠ ܐܘܡܪ ܐܘܢܘ ܒܚܝܠ ܟܣܡܢܐ ܐܘܟܐ ܙܡܪܬܘ، لأنه ܗܬܝ نقصانية ܠܘ ܟܬܘܒܘܢܘܝܘ، ܘܐܘܢܘ ܥܠܘ غزل ܘܟܪܘܚܡܢܐ ܚܘܚܐ ܡܕܘܢܐ ܠܟܣܡܢܘ. ܦܐ ܒܫܪܘܪܘ ܐܘܢܘ ܥܠܝܡܘ ܢܥܝܡܘ ܐܢܘ، ܝܥܢܝ ܢܩܠܐ ܕܥܪܘ ܢܝܢܘܣ ܡܪܠܗ ܠܢ ܗܘܟܐ، ܐܘܡܢܘ ܐܚܢܐ ܐܘܢܘ ܟܣܡܢܘ ܙܡܪܝܘܬܐ. ܣܝܡܝܢܘ ܓܡܢܚܬܝܢܐ ܠܫܘܩܘ، ما شاء الله غلبينا. ܘܣܡ ܠܝ ܬܠܬ ܙܡܪܝܘܬܐ، ܠܘܟ ܒܠܚܘܕܘܟ، ܒܓܘ ܩܡܫܠܝ. ܠܘܟ ܒܠܚܘܕܘܟ ܪܘܚܡܘܢܘ ܚܒܝܒܘ، ܚܒܝܒܘ، ܩܡܛܝܐ. ܩܡ ܬܚܨܘܟ ܕܘܢܘ. ܐܝܢ. ܗܬܝ ܘܣܡ ܠܝ ܒܓܘ ܩܡܫܠܝ ܦܘܫ ܠܒܝ، ܘܡܢ ܩܡܫܠܝ ܚܒܝܒܝ. ܘܝܡܠܝ ܕܡܢ ܓܘ ܩܡܫܠܝ. ܗܐ؟ ܗܬܝ ܟܬܒܘܢܝܬܘ ܘܠܐ ܚܠܝܛ ܠܘܟ ܚܬܪܝ؟ ܗܘ ܚܠܝܛܘ. ܚܠܝܛܘ، ܐܝ. ܚܠܝܛܘ. ܘܕܬܠܬ ܚܒܝܒܬ ܚܝܐ. ܐܝܢܐ ܗܝܘ ܐܝ ܕܪܒܘܝܘ؟ ܗܝܘ ܚܒܝܒܬ ܚܝܐ ܬܘܠܟܦ ܚܢܘܢܘ، ܒܚܢܘܢ ܠܦܬܚ ܠܝܠܘ ܛܥܝܢܘ، ܘܠܒܚ ܠܒܝ ܚܘܒ ܡܩܒܠܢܘ. ܦܐ ܣܡ ܠܝ ܬܠܬ ܙܡܪܝܘܬܐ ܐܢܝ، ܚܕ ܟܘܡܪ ܐܚܢܐ ܡܩܪܪ ܠܢ ܕܡܢܚܘܬܝ ܐܙܡܪܝܘܬܐ ܐܢܝ ܠܫܘܩܘ، ܘܐܙܢܘ ܐܘܢܘ ܥܡܘ، ܐܘܢܘ ܡܫܓܘܠܝܢܐ ܥܠ ܐܝܢܐ ܫܬܘ ܥܕܘ؟ ܥܠ 66. 66. ܐܘܟܝ. ܐܙܢܘ ܐܘܢܘ ܘܪܝܐܕ ܢܨܪܐܠܠܗ ܘܚܒܪܘܢܐ ܐܚܪܢܐ ܓܒ ܓܘܪܓ ܟܟܢ. ܥܕܘ ܟܘܗܢܘܝܘ ܟܘܒܝܢܐ ܠܗ ܫܠܘܡܐ ܡܪܟܐ، ܠܐܒܘܢܐ ܓܘܪܓ، ܟܘܡܢܘ ܟܘܕܥܘ ܡܕܢܣܬܘ ܗܝܣܬܐ. ܡܪܠܢ ܠܗ ܐܫܪܬܐ ܕܝ ܙܡܪܬܐ ܥܡܝܬܐ ܕܟܒܥܝܢܐ، ܗܝ ܣܬܐ ܒܘܪܢܝܐ ܕܡܠܦܢܐ ܦܘܠ ܡܝܟܐܝܠ ܗܘܐ، ܐܡܪ ܠܐ. ܠܐ ܬܘܝܢܐ ܝܠܝܦ̈ܐ ܕܝܕܢ ܕܡܙܡܪ ܒܘ ܠܫܢܐ ܥܡܘܝܐ ܘܥܠ ܐܝ ܚܘܒܐ. ܡܕܝ ܚܬܐ. ܝܐ ܥܠ ܐܝ ܐܘܡܬܐ ܘܝܐ ܕܝ ܥܕܬܐ. أبداً. ܕܝ ܐܘܡܬܐ ܕܐܢ ܥܡ ܦܐܩ ܘܕܝ ܫܪܒܬܝܕܐ، ܘܐܚܪܢܐ ܥܠ ܕܝ ܥܕܬܐ. ܬܪܝܨ. ܘܒܘܛܘܪܝܐ، ܠܐ ܬܘܐ ܡܕܢܐ، ܥܘܡܪܢ ܣܬܐ ܠܟܣܡܢܐ ܡܢܗ تمام. ܡܢ ܟܬܘܐ ܠܢ ܡܘܣܝܩܪ̈ܐ ܐܚܪ̈ܢܐ، ܟܬܘܐ ܓܘܙܦ ܡܠܟܐ ܡܢܚ ܢܦܫܗ، ܗܝ ܣܬܐ ܡܘܚܐ ܗܘܐ ܥܡ ܓܘܕܐ ܘܡܐ ܓܘܕܐ ܘܡܕܢܐ. ܐܙܢ ܠܓܒܐ ܒܫܪܪܐ ܓܘܙܦ ܐܡܪ ܪܢܝܐ ܫܦܝܪܘܝܐ ܣܒܪ ܗܘܐ ܥܠܝ، ܡܪܠܢ ܠܗ ܕܐ ܡܕܠܘܟ ܡܠܐ، ܗܘܠܝ ܠܗ ܡܠܐ، ܪܚܝܡܬܐ ܕܠܗ ܒܘܪܕܐ ܡܙܒܢܐ. ܝܐ. ܪܚܝܡܬܐ ܕܠܗ ܒܘܪܕܐ ܡܙܒܢܐ، ܠܘ ܟܕܥܐ ܠܚܘܒܐ ܙܒܢܐ. ܝܐ. ܓܪܒܐ ܒܣܡܬܐ. ܝܐ. ܗܬܝ ܣܬܐ ܓܪܫ ܠܗ ܥܡܗ ܡܕܝ ܐܫܬܐ ܝܪ̈ܚܐ، المهم ܡܚܠܨܐ ܠܢ. ܘܣܡܘܝܠ ܕܚܝܬ ܠܢ ܦܝܕܐ ܣܬܐ. ܐܝܢܐ ܒܫܪܪܐ ܐܢܐ ܣܝܡܢܘܢܝ ܣܝܡܐ ܡܪܠܢ ܝܐ ܘܥܠ ܐܝܡܟ لازم ܫܪܟܝ ܥܡܝܢܐ. ܡܪܠܢ ܚܢܐ ܠܚܕܐ، إذا ܚܢܐ ܠܚܕܐ ܟܒܝܢܐ ܠܗ ܫܠܡܐ ܡܪܟܐ، ܠܐ ܟܕܥܬ ܠܗ ܚܢܐ ܠܚܕܐ، ܣܡ ܠܗ ܙܡܪܬܐ ܕܚܝܬ ܠܢ ܦܝܕܐ. ܝܥܢܝ ܗܬܝ ܣܬܐ ܟܬܠܗ. ܦܝܕܐ، ܕܥܠ ܝܕܘ ܪܘܚܗ، ܠܚ ܡܣܟܢܗ، ܠܚ ܡܣܟܢܗ. ܐܢܐ ܩܠܐ ܗܬܝ ܟܬܘܐ ܠܗ ܬܫܥܝܬܐ. ܡܪܠܢ ܠܗ، ܥܡܝܢܐ ܒܐܝ ܡܛܟܣܐ ܘܚܘܪܐ ܚܢܐ. ܐܡܪ ܝܐ ܐܢܐ ܠܬܢܐ ܐܡܘܪܐ ܠܬܢܐ ܡܢ ܟܣܡܢܐ. ܒܫܪܪܐ ܟܬܐ ܠܒܠܝ ܡܪܠܝ، ܚܢܐ ܠܬܠܘܟ ܬܫܥܝܬܐ ܥܡ ܒܪܬܐ ܡܕܝ؟ ܟܠܝ ܐܡܪ ܒܠܐ والله ܟܘܟܘܠܝܢܐ، بيني وبينك ܟܘܟܘܠܝܢܐ ܠܝ جيران ܕܝ ܕܬܝܐ عصرية ܟܘܟܘܠܝܢܐ تحتي لمبة. ܐܡܢܐ ܝܐ ܐܬܝ ܟܡ ܣܡܝܢܐ ܙܡܪܬܐ. ܐܡܢܐ ܕܟܬܒ ܘܐܚܢܐ ܣܝܡܝܢܐ ܠܗ ܥܡ ܚܕܕܐ ܘܗܝܕܝ ܟܬܝܒܐ ܠܗ ܘܗܝܒܐ ܠܢ ܠܘ ܓܘܙܦ ܘܡܠܚܢܐ ܠܗ ܒܫܟܠܢܐ. ܘܒܬܪ ܗܝܕܝ ܡܬܣܡ ܠܢ ܐܙܡܪܝܬܢܝ، ܡܪܠܢ ܓܕ لازم ܣܝܡܝܢܐ كاسيت ܘܦܪܣܝܢܐ ܠܗ ܒܝܢ ܕܘ ܥܡܐ. ܡܠܡ ܠܢ ܐܬܠܬ ܐܪܒܥ ܙܡܪܝܬܢܝ، ܥܡ ܙܡܪܝܬܐ ܕܟܬܘܝܢܐ ܒܘ ܡܕܢܚܘܝܐ، ܥܡ ܚܕܕܐ. ܘܡܪܘܐ ܠܢ، ܡܘܟܐ ܠܢ ܡܠܦܢܐ جميل عبد الأحد، ܕܣܘܝܡ ܠܢ ܩܠܝܬܐ خصوصي ܠܘ تسجيل. لأنه ܙܝܥܝ ܗܘܝܢܐ ܐܝ حكومة ܐܡ مخابرات ܫܡܥܝ ܕܙܡܪܝܢܐ ܒܘ ܣܘܪܝܝܐ. ܝܥܢܝ ܐܢܫ̈ܐ ܓܠܒܐ ܠܐ ܟܘܕܥܘ ܡܕܢܐ. ܘܙܒܢܐ ܗܘܐ ܓܠܒܐ ܙܘܚܬܐ ܘܥܣܩܐ ܗܘܐ. ܩܐܡ ܣܡ ܠܢ ܩܠܝܬܐ خصوصي ܒܕܪܬܐ ܕܝ ܒܦܫܝܪܝܐ ܘܓܪܫ ܠܝ ܣܪܛܐ ܣܬܐ ܠܘ ܒܝܬܐ ܡܚܬܘܠܝ ܒܟܬܒܐ ܕܝ. ܐܙܢܐ ܡܚܬ ܠܢ ܐܢ ܐܪܒܥ ܙܡܪܝܬܢܝ، ܡܛܐ ܠܢ ܐܝ ܓܘܕܐ، ܐܥܠܡܐ ܟܠܗ ܥܡ ܚܕܕܐ، solist ܟܬܘܐ ܠܢ ܓܒܪܝܠ ܥܕܐ، ܩܫܐ ܕܟܬܝܐ ܘܐܢܐ ܙܡܪܐ. ܓܒܪܝܠ ܥܕܐ، ܐܫܩܠ ܬܠܬܐ ܣܡܝܢܐ ܩܒܠܢܘܬܐ ܥܡܗ ܝܐ ܡܦܪܓܢܝ ܕܢ ܚܙܠܗ، ܟܘܐ ܒܢܝܘܝܘܪܟ. ܐܝܢ. ܘܐܚܢܐ ܐܥܠܡܐ، ܝܥܢܝ، ܣܡ ܠܢ ܐܘ ܚܕ ܙܡܪܝܬܢܝ. ܐܝܢܐ ܙܡܪܬܐ ܟܐ ܙܡܪܬܐ ܡܝܩܘܠܐ، ܙܡܝܪܐ ܠܗ ܐܝܢܐ ܚܕܘܐ، ܗܝ ܟܡܐ ܬܥܕܐ ܠܗ؟ ܙܡܪ ܠܗ ܓܠܒܐ. ܙܡܪ ܠܗ ܓܠܒܐ، ܙܡܪ ܠܗ ܓܠܒܐ. موال، ܝܥܢܝ، ܘموال ܕܡܫܪܐ ܠܢ ܐܝܒܗ، ܟܝܬ ܕܘܟܘܬܐ ܓܠܒܐ موال، ܗܝ ܘܐܢܐ، ܝܥܢܝ، ܗܝ ܚܕ ܟܡܐ ܘܚܣܝܕܢ ܘܒܣܝܡܐ ܒܫܪܪܐ. ܐܝܩܪܐ ܠܙܡܪ̈ܐ ܕܢܦܝܩܝ ܒܬܪ، ܝܥܢܝ، ܒܣ ܗܬܝ حقيقة ܗܘܐ. ܘܒܢ ܫܢ̈ܐ ܕܫܦܥ، ܡܐ ܬܠܬ ܫܢ̈ܐ، ܝܥܢܝ، ܕܟܡܓޣܠܢ ܠܘܟ ܥܒܪܐ ܒܬܪ ܬܠܬ ܫܢ̈ܐ، ܙܘܝܢܐ ܐܝܟܐ ܕܟܬܘܐ ܚܓܐ، ܐܝܟܐ ܕܟܬܘܐ ܡܫܬܘܬܐ، ܐܝܟܐ ܕܟܬܘܐ ܡܕܐ، ܙܘܝܢܐ ܐܢܐ ܘܓܒܪܝܠ ܥܕܐ ܘܐܥܠܡܐ ܟܠܗ، ܘܡܘܕܝܢ ܘܓܘܢܒܫܝ ܕܝ ܘܥܘܕܝ ܕܝ، ܠܓܢ ܣܝܡܝܢܐ دعاية ܠܙܡܪܬܐ ܣܘܪܝܝܬܐ. ܘكاسيت ܗܘ ܒܬܪ ܡܕ ܡܚܠܨ ܠܢ، ܐܙܢܐ، ܝܥܢܝ، ܡܒܠܐ ܠܚܠܒ. ܐܝܢܐ ܩܐ ܡܩܪܬ ܡܢܝ ܘܝܢܐ ܠܗ؟ ܐܝ، ܒܟܪ ܗܘܐ. ܡܒܠܐ ܘܢܝܢܘܣ ܐܙܠ ܠܚܠܒ، ܐܡܪܐ ܠܗ ܚܪܝܒܘܝܐ. ܐܙܠ ܠܒܝܪܘܬ ܟܡ ܢܡܩ ܠܟܘܝܢܐ ܡܢ ܫܡܗ، ܗܢܘ ܕܝ ܦܝܙܝܐ، professor ܕܝ ܦܝܙܝܐ، يوسف نامق ܝܫܡܗ ܠܟܘܝܢܐ. ܟܬܘܐ يوسف نامق. ܐܝ، ܐܡܪ ܒܠܟܐ ܡܚܠܨܬ ܠܢ، ܐܡܪ ܗܘܝ خلل، ܠܟܘܝܢܐ ܡܢ ܡܕܐ ܗܘܝ فوضى. ܒܘ ܡܓܢܝܛܐ ܕܝ، مغناطيس ܠܡܕ ܠܗ. ܠܡܕ ܠܗ. ܐܝ، ܐܙܝܘ ܗܝܘ، ܐܢܐ ܩܠܟ ܕܥܪܝܢܐ ܠܝ ܣܝܘܡܐ ܢܩܠܐ ܕܝ ܫܡܘܡܪ. ܒܬܪ ܡܕ ܠܐ ܗܘܝ ܗܘ ܐܚܢܐ ܒܚܓܐ ܐܝܕܢ ܙܡܪܝ ܘܝܢܐ ܚܕ ܡܪܠܝ. ܠܝܘܡܐ ܘܡܘܠܦ ܠܢ ܙܡܪܝܘܬܢܝ ܠܒܢܘܬܐ ܟܠܗ، ܥܡܝܢܐ ܡܛܟܣܐ ܘܝܢܐ، ܘܠܒܢܘܬܐ ܕܟܬܘܝܢܐ ܥܡܝܢܐ ܒܝܘ كورال ܒܥܕܬܐ ܕܡܪܝ ܝܥܩܘܒ، ܘܡܠܦܢܐ ܦܘܠ ܘܡܠܦܢܐ ܕܢ ܗܝ ܕܘ كورال ܗܘܐ، ܘܐܚܢܐ ܡܘܚܝܢܐ أكورديون. ܗܬܝ ܣܬܐ ܡܚܟܝܘ ܠܝ. ܐܙܢܐ ܟܙܘܝܢܐ ܠܘ ܚܒܘܪ، ܛܘܝܘܠܘ، ܘܡܘܠܦܐ ܠܢܐ ܙܡܪܝܘܬܐ، ܠܘܟ ܒܠܚܘܕܘܟ ܘܒܓܘ ܩܡܫܠܝ، ܘܠܐ ܟܙܢ ܒܘܒܨ، ܘܡܒܠܫ ܡܫܪܐ ܠܗ ܐܐ ܙܡܪܝܘܬܐ، ܐܐ ܒܢܘܬܐ ܕܙܡܪܝ، ܠܘܟ ܒܠܚܘܕܘܟ ܪܚܡܘܢ ܘܒܨ ܟܠܗ. ܘܥܡ ܐܟܘܪܕܝܘܢ ܘܥܡ ܩܘܫܟܦ̈ܐ ܘܕܪܒܟܐ ܘܙܡܪܬܘ ܥܡܝܬܘ. ܡܠܦܘܢܘ ܦܘܠ ܥܡܝܢܐ ܘܡܠܦܘܢܐ ܕܢܝܘ، ܐܬܝ. ܟܡܫܐܠܐ ܒܢܘܬܐ، ܡܢ ܙܡܪܝܘܬܐ ܝܢܐ ܗܢܝ، ܡܢ ܣܝܡܝ ܠܗ؟ ܐܡܝ ܡܠܦܘܢܘ ܐܒܪܗܝܡ ܣܝܡܝ ܠܗ. ܐܡܪ ܠܗ، ܡܢܝ ܗܘ ܣܝܩܘܪܢܘ ܕܠܟܘܕܢܘ ܠܗ؟ ܐܡܝ ܟܠܗ ܗܘ ܐܒܪܗܡ. ܐܬܝ ܠܓܒܝ، ܐܡܪ ܐܒܪܗܡ، ܡܐܝܡܐ ܗܘܬ ܡܘܣܝܩܘܪܐ ܟܡܠܚܢܬ؟ ܦܫܪܘܪܘ ܒܓܝܐ ܕܘܒܨ، ܘܗܬܝ ܠܬܐܪܝܟ ܝܘ. ܐܡܪ ܠܝ ܡܠܦܘܢܘ، ܐܝܢܐ ܩܕܡ ܡܠܦܘܢ̈ܐ ܪܒܐ ܡܢ ܚܬܘܬܝܟܘ ܕܐܬܝܢܐ ܠܓܒܝܐ، ܘܕܠܐ ܣܝܡܝ ܠܢ ܙܡܪܝܘܬܐ ܥܡܘܝܘܬܘ، ܐܚܢܐ ܟܕ ܣܝܡܝܢܐ. ܡܘ ܠܝܬܘ، ܠܘ ܡܕܐ ܟܚܠܩܝܢܐ ܡܕܐ. ܘܡܢ ܟܘܬܐ ܠܒܘܠܘܟ ܡܩܡ 8 ܝܪ̈ܚܐ ܕܐܬܝ ܐܘ ܢܝܢܘܣ ܠܣܝܕܘܟ، ܛܠܒ ܠܗ ܡܢܘܟ، ܐܡܪ ܠܘܟ ܠܟܘܐ. ܘܒܫܪܘܪ ܠܟܛܘܥܝܢ ܐܘ ܚܒܪܐ ܕܐ ܒܓܝܐ ܕܘܒܨ، ܐܡܪ ܠܗ ܐܒܪܗܡ ܢܗܘܐ. ܘܡܘܥܕ ܠܗ ܬܡܐ ܘܡܢܘ ܬܡܡ، ܐܘ ܢܝܢܘܣ ܟܕܘܬܐ ܠܓܒܐ ܢܩܠܐ ܚܪܝܬܘ ܠܣܝܕܘܟ. ܡܘܛܐ ܠܘܟ ܡܘܠܐ، ܡܝܠܐ. ܘܗܘܟܐ ܐܙܐ ܝܘ ܠܓܒܗ ܘܡܒܝܠܐ ܠܗ ܡܝܠܐ ܘܬܘܕܝܐ ܠܗ ܘܡܠܦܘܢܘ ܕܚܘ ܣܬܐ ܗܕܝ ܡܫܪܐ ܠܗ ܡܠܦܘܢܘ ܕܢܚܘ ܕܚܘ ܣܬܐ. ܘܣܡܐ ܠܫܡܘ ܡܪ ܘܡܝܨܒܪܝ ܠܩܘܠܝ ܘܡܕܢܘ. ܝܐ. ܡܝܨܒܪܝ ܠܩܘܠܝ ܠܘ ܗܝ ܡܠܦܘܢܘ ܦܘܠ ܒܬܪ ܩܪܝܘ ܝܠܗ ܐܙܢ ܠܒܢܢ، ܗܝ ܥܒܪܘ ܒܣܬܘܕܝܘ ܠܘ ܗܝ ܙܡܝܪܘ ܠܗ. ܗܝ ܙܡܝܪܘ ܠܗ، ܠܘ؟ ܙܡܝܪܘ ܠܗ، ܒܣ ܒܩܡܝܬܐ ܙܡܝܪܘ ܠܗ ܠܚܒܝܒ. ܐܘܟܝ. ܐܢܩܠܐ ܘܬܣܓܝܠ ܕܫܡܘ ܡܪ ܣܬܐ، ܝܥܢܝ ܐܚܢܐ ܐܝܩܘܪܘ ܠܙܡܘܪܐ، ܐܝܩܘܪܘ ܠܚܒܝܒ، ܝܥܢܝ ܒܚܙܝܕܐ ܘܒܣܝܡܐ ܕܡܫܬܥܐ ܠܗ ܕܘܪܘ ܪܒܘ ܡܢ ܫܘܪܘ ܘܟܣܝܬܢܘ، ܒܣ ܚܕ ܟܠܘܙܡ ܠܘ ܛܘܥܐ ܘܕܘܪܘ ܕܡܛܟܣܬܘ ܘܕܥܠܝ ܡܢܟ، ܝܥܢܝ ܘܕܘܪܢܘ ܟܠܘܙܡ ܚܛܝܬܘ ܡܠܘܗܘ، ܝܥܢܝ ܐܘܠܢ ܬܘܪܐ ܫܘܪܘܢܐ ܓܠܒܐ ܪܒܐ. ܘܬܘܪܐ ܘܫܘܪܘ ܕܝܙܚܬܘ ܡܩܛܢܘܬܘ. ܒܣܝܘܡܘ ܕܙܡܪܝܘܬܢܝ. ܠܘ ܒܣ ܘܫܘܪܘ ܬܘܪܐ، ܬܘܪܐ ܘܫܘܪܘ ܕܪܒܬܪ، ܘܫܘܪܘ ܕܝܙܚܬܘ ܡܥܝܬܝܕܢ ܘܡܘܥܡܝܕܢ. ܒܫܪܘܪ ܪܗܝܬܝ ܒܬܪܝܢܐ ܒܫܡܣܝܐ، ܩܫܐ، ܟܡܝ ܒܗܕܠܟܘ ܘܠܫܢܘ ܣܘܪܝܝܐ، ܡܘ ܟܣܝܡܘܬܘ ܗܘܟܐ. ܝܐ. ܐܚܢܐ ܐܡܪ ܠܢ ܟܡ ܟܡܠܝܢܐ، ܘܡܛܟܣܬܘ ܥܠܝܡܐ ܟܠܢ، ܡܛܠܗ ܚܕ ܐܡܪ ܠܗ ܐܘ ܢܝܢܘܣ ܓܝܪ ܕܘܟܘܬܐ ܣܬܐ، ܐܙܐ ܚܒܪܘ ܚܒܝܒ ܡܘܣܐ ܥܠܝܡܐ ܘܗܫ، ܐܙܐ ܐܡܪ ܠܗ ܠܐ ܟܒܥܝܢܐ ܣܝܡܝܢܐ ܗܘܟܐ ܟܙܡܪܬ، ܐܡܪ ܠܗ ܐܘܟܝ. ܐܡܪ ܠܗ ܚܙܐ ܠܝ، ܐܡܪ ܠܗ ܐܘ ܐܒܘ ܘܚܝܕ ܒܥܝܬܘ، ܚܙܐ ܠܝ ܩܘܠܐ ܒܣܝܡܐ ܘܐܡܪ ܠܝ ܗܢܘ ܡܛܝܢܐ ܠܗ، ܗܘܟܐ. ܝܐ، ܗܘܟܐ ܗܘܐ. ܘܝܬܝܘܝܢܐ ܒܘ ܒܝܬܘ ܕܡܚܣܝܘ ܕܘ ܓܒܪܝܐ ܒܒܫܝܪܝܐ، ܒܫܬܘ ܕ86، ܒܘ ܝܪܚܘ ܛܒܚ ܗܘܐ. ܒܘ ܚܝܡܘ، ܦܠܓܐ ܕܘ ܚܝܡܘ، ܦܠܓܐ ܕܝܘܡ ܗܘܐ. ܡܐ ܚܬܐ ܥܪܩ ܣܬܐ ܡܘܚܝܘܝܢܐ ܥܠ ܫܘܫܝܬ. ܘܡܛܐ ܠܗ ܓܘܢܒܫ ܡܘܣܐ ܐܠܝܐ ܡܘܚܝܘܐ ܥܡܝܢܐ، ܕܪܒܟܐ ܡܘܚܝܘܐ ܐܦܪܝܡ، ܐܦܪܝܡ ܣܦܪ. ܐܦܪܝܡ ܣܦܪ. ܟܡܝܢܐ ܠܗ ܐܦܪܝܡ ܕܪܒܟܐ. ܐܝܘܐ، ܚܫܚܫܐ، ܘܐܢܘ ܡܚܝܠܝ ܒܟܡܘ ܡܢܝ ܕܠܝܬܪܘ ܐܝܒܐ ܡܚܝܘܐ ܠܝ ܐܟܘܪܕܝܘܢ ܣܬܐ. ܘܡܘܚܝܘܝܢܐ ܗܘܟܐ ܘܡܣܓܠܢ ܫܡܘ ܡܪ ܘܠܘܟ ܒܠܚܘܕ، ܘܡܝܨܒܪܝ ܠܩܘܠܝ ܘܒܘ ܡܕܢܚܘܝܐ، ܘܟܡܠܢ ܟܣܝܬ ܟܡܝܠܘ، ܘܟܣܝܬ ܡܕܠܐ ܡܛܟܣܬܘ، ܢܦܩ ܗܘܐ ܘܫܘܝܘ ܢܩܠܝܘ. ܐܢܝ ܕܐ ܟܣܝܬ ܢܦܩܝ ܗܘܐ. ܘܐܠܟܢܕܝ ܗܝ ܗܘܐ ܐܘܣܬܘܕܝܐ ܕܢ. ܐܠܟܢܕܝ ܘܐܠܝܣ ܘܥܝܣܐ، ܡܛܠܗ ܐܡܣܓܠܘܢܝ ܬܬܐ، ܘܐܬܢ ܗܘܐ ܠܓܒ ܒܝܬܘ ܕܡܚܣܝܘ، ܝܥܢܝ ܗܢܟ ܠܝܬ ܗܘܐ ܠܢ ܐܣܬܘܕܝܘܬ، ܡܣܓܠܘܢܝ ܬܘܓܠ ܡܢܝ، ܣܓܠ ܠܗ. ܘܠܝ ܡܛܟܣܬܘ، ܝܥܢܝ ܚܕ ܟܠܘܙܡ ܠܘ ܛܘܥܐ ܡܕܢܘ ܦܠܚܘܢܢܘ. ܡܛܟܣܬܘ ܣܡܠܗ ܚܕܘܪ 500 ܢܘܣܟܐ، ܘܡܕܘܐ ܠܢ ܩܪܪ، ܐܡܪ ܠܢ ܒܝܘܡܘ ܚܕ، ܒܘ ܕܪܒܘ ܕܡܛܟܣܬܘ، ܟܡܝܦܠܓ ܡܬܠ ܬܡܪ، ܗܘܠܝ ܕܝܪܟܐ، ܒܦܠܢ ܣܥܐ، ܒܦܠܢ ܝܘܡܘ ܟܕ ܢܘܚܬ ܐܘ ܟܣܝܬ. ܟܠܗ ܥܡ ܬܘܕܝ release ܟܡܝ ܒܘ ܠܫܢܐ ܢܘܟܪܝܐ. ܟܕ ܬܘܐ ܗܘܟܐ ܚܕ ܟܡܐ ܕشوك. ܘܐܚܢܐ ܣܬܐ ܐܡܪܘ ܠܢ ܠܐ، نحن نذيع ܕܝܐ ܒܬܐ ܟܣܝ ܠܘ ܙܝܥܘܬܘ، ܡܚܝܬܘ. ܘܐܚܘܢܘܢܝ ܐܡܪ ܠܝ ܝܠܗ ܠܘ ܙܝܥܘܬܘ. ܘܐܡܪ ܠܓܢ ܚܛܪ ܕܝܕܘܟ ܥܒܪܢܐ ܠܘ حبس. ܫܡܥܢ ܣܬܐ ܘܒܪܨܘܡܐ ܣܬܐ ܟܬܠܐ ܬܐ ܟܣܝܬܐ. ܐܢܐ ܩܠܡ ܝܘܠܐ ܬܟܣܝ ܕܝ ܫܡܘ ܡܪ. ܘܗܘܟܐ ܦܪܝܣܘ ܫܡܘ ܡܪ ܘܥܡܘ ܦܨܝܚ ܐܥܠܐ ܘܦܨܝܚ ܥܠ ܚܣ ܕܚܒܝܒ ܝܥܢܝ. ܘܬܪܝܣܘ ܐܝܬ ܡܝܕܠܠ ܒܝ ܘܥܡܘ ܫܡܘ ܡܪ ܗܘܝܘ ܡܕܐ ܥܠ ܣܦܘܬܐ ܕܟܠ ܢܘܫܐ. ܗܘܟܐ ܗܘܝܘ ܝܥܢܝ، ܐܡܪ ܠܘܟ، ܐܝܥܝܬܘ ܠܡܩܒܠܘ ܗܝ ܕܪܒܘ ܘܠܫܢܐ ܐܝܕܢ ܘܠܫܢܐ ܡܩܕܫܘ ܙܡܪܝܬܘ ܒܥܠܝ ܚܘܒܘ، ܟܝܬܘ ܐܒܪ ܕܩܫܘ، ܐܚܘ ܓܒܪܝܠ ܘܐܒܪ ܕܩܫܘ ܓܒܪܘ ܒܬܪ ܗܝ ܗܘܐ ܚܘܪܘܝܘ. ܗܘ ܟܬܒܐ ܠܗ ܙܡܪܬܐ ܕܡܝܢܐ، ܕܟܐܡܪ ܩܘܪܒܢܐ ܕܘܨܠܝܒܐ، ܕܡܟ ܗܘܐ ܒܝܢܬ ܣܕܪ̈ܘܢܟ، ܐܘ ܚܕ ܡܝܕܘܢܐ، ܝܥܢܝ، ܘܨܠܝܒܐ ܘܡܣܕܪܐ ܘܡܚܬ ܗܘ ܚܕ، ܝܥܢܝ، ܐܝ ܕܪܒܐ ܡܩܒܠܐ ܝܢܐ ܩܝܐ، ܘܗܘ ܚܕ ܡܝܕܐ ܪܒܐ ܘܓܠܒܐ ܒܠܟܝ. ܬܪܝܨ. ܡܢ ܡܪܐ ܠܗ ܠܥܐ ܚܩ، ܬܘ ܒܪܬ ܩܫܐ ܦܐܫ ܠܗ ܐܝ ܕܪܒܐ. ܝܐ، ܗܘܝܐ ܗܘܐ، ܝܥܢܝ، ܡܫܪܐ ܠܗ ܡܠܚܐ، ܘܕܡܝ ܐܚܢܐ ܣܬܟ ܙܡܪܝܢܐ ܚܕܐ ܥܡܐ ܟܠܗ، ܥܠ ܚܘܒܐ، ܥܠ غزل، ܘܗܝ ܣܬ ܡܫܓܥ ܙܬܪ، ܡܪ ܠܗ ܚܒܪܐ. ܗܘ ܚܕ. ܘܐܪܩܕܐ ܘܐܝ ܙܡܪܬܐ، ܘܒܬܪ ܩܦܪܝܣܝ ܒܝܢ ܕܘ ܥܡܐ. ܐܪܩܕܐ ܢܩܠܐ، ܐܪܩܕܐ ܣܬ ܟܬܒܐ ܠܗ، ܟܕܥܬ ܐܣܪܝܘܝܐ، ܝܥܢܝ، ܚܩ ܕܐܡܪ ܐܣܪܝܘܝܐ ܠܐ ܪܩܕܝ ܗܘܘ. ܟܬܒܐ ܠܗ ܢܢܘ ܕܟܬܒܘܬܐ ܘܐܝ ܗܘܪܙܐ. ܐܝ ܗܘܪܙܐ. ܗܢܝ ܘܝܢܐ. ܗܢܝ ܘܝܢܐ. ܕܝܣܐ ܐܚܢܐ ܡܩܪܪ ܠܢ، ܐܚܢܐ ܘܝܢܐ ܫܒܩܘܢܐ، ܝܥܢܝ، ܕܐܡܪܢ ܡܝܕܢܐ، ܐܚܢܐ ܒܣ ܐܬܝ حقيقة، ܝܥܢܝ. ܡܪ ܠܢ ܟܠܘܙܡ ܥܒܪܝ ܐܪܩܕܐ ܕܡܕܢܚܘܝܐ، ܕܐܣܪܝܘܝܐ ܡܕܢܚܘܝܐ ܐܬܘܪܘܝܐ، ܥܒܪܝ ܡܥܒܪܝܢܢ ܠܓܒܝܢܐ. ܫܕܪ ܠܢ ܘܠܚܕܘ ܟܠܗ ܣܓ، ܠܚܕܘ ܡܠܟܐ. ܡܪ ܠܢ ܠܗ ܠܚܕܘ ܓܙܘܟ ܣܝܡܐ ܕܘܪܐ ܒܘ ܚܒܘܪ، ܝܪܚܐ ܬܪܝ ܝܙܘܟ ܡܛܐ ܠܢ ܚܡܫܬܐ ܪܩܕܐ، ܘܬܘܟ ܘܐܙܝܘ ܝܠܦ، ܚܡܫܬܐ ܪܩܕܐ، ܡܛܐ ܠܗ ܐܠܝܢܐ، ܡܘܠܦ ܠܢ ܡܝܕܐ ܥܨܪ. ܗܬܟ ܡܫܓܘܠܝܢܐ ܥܠ ܫܬܐ ܕܡܩܐ، ܕ70 ܡܝܕܐ؟ ܕ69. 69 ܫܢ̈ܐ. 68، 69، 68، ܒܘ ܘܩܬܢܐ، 68، 69. ܘܐܚܢܐ ܥܠ ܡܝܕܝ ܡܛܟܣܬܐ ܐܘܢ، ܘܟܠܢ ܝܥܢܝ، ܝܠܝܦܝܢܐ ܢܒܝ ܩܡܝܬܐ ܘܐܒܢܘܬܐ ܡܘܠܦ ܠܢ، ܘܡܪ ܠܢ: ܐܝܟܘ ܕܟܝܬ ܡܫܬܘܬܐ، ܐܝܟܘ ܕܟܝܬ مناسبة، ܟܠܘܙܡ ܕܙܘܟܘ ܪܩܕܘܬܘ. ܡܚܘܬܘ ܐܪܩܕܢܝ. ܘܓܝܠܦܝ ܐܚܪ̈ܢܐ ܣܬ. ܘܓܝܠܦܝ ܐܚܪ̈ܢܐ. ܘܗܘ ܚܕ ܒܘ ܕܪܒܢܐ ܡܥܒܪ ܠܢ ܐܪܩܕܐ ܣܬ ܠܥܡܝܕܢ، والحمد لله ܥܕܘ ܟܠ ܚܘܙܐ ܕܦܐܫ ܒܢܐ ܐܠܦܘ̈ܬܐ ما شاء الله. ܐܘܢ ܟܘܬ ܠܒܘܠܝ ܘܠܚܕܘ ܡܪܠܘܟ، ܠܚܕܘ ܡܠܟܐ، ܘܫܪܫܝܕܐ ܡܢܚܠܝ ܘܓܕܘ ܗܢܝ، ܣܠܩܝ ܘܐܢܐ ܩܘܬ ܒܩܝܬܘ ܠܢܚܠ ܐܬܢܐ ܠܡܫܬܘܬܐ ܗܝ ܘܐܝ ܚܘܬܘ ܒܠܟܝ غير ܢܘܫܐ ܥܡܝܐ، ܐܝܢܐ ܩܐ ܩܡܝܬܐ ܗܘܢܘ ܚܙܐ ܠܝ، ܟܘܕܥܢܘ 74، 75، ܒܠܟܝ ܒ75، ܐܝܢܐ ܩܐ ܩܡܝܬܐ ܚܙܐ ܠܝ ܪܩܕܐ ܡܢܝ ܕܫܝܚܢ̈ܐ ܘܒܓܝܐ، ܘحتى ܦܐܫ ܗܘܐ ܒܘܠܝ ܗܬܐ، ܣܪܒܠ، ܣܡܘܩܐ ܘܙܪܕܐ، ܣܪܒܠ ܝܡܝܢܘܟ ܐܬܘܪܝܐ ܦܠܢ ܬܡܐ ܫܡܥܢܐ ܢܥܝܡܐ ܘܝܢܐ ܦܐܫ ܒܘܠܝܢܐ، ܦܐܫ ܐܚܢܐ ܣܬ ܡܝܢܐ ܚܘܬܐ، ܝܥܢܝ، ܐܬܝ ܗܘܐ ܒܬܪ ܠܘ ܛܘܪܣ ܐܫܡܘ ܠܘ ܓܠܒܐ. ܣܡܘܠܗ حتى ܓܘܕܘ، ܟܬܐ ܣܪܛܘ ܣܬ ܥܡ ܚܕܘܕܐ، ܘܠܚܕܘ ܥܡܝܐ ܗܘܐ ܘܕܢܝܐܝܠ ܫܒܘ ܣܬ ܘܗܘܠܘ ܓܠܐ. ܗܢ ܣܬ ܥܡܝܐ ܕܟܘܬܐ ܘܫܚܨܢ ܣܬ ܠܒܘܠܝ. ܟܬܘܐ ܟܡܘ ܥܠܝܡ̈ܐ ܐܚܪ̈ܢܐ ܫܒܩܘܢܐ ܐܝܕܐ ܠܟܘܬܢ ܠܒܘܠܝ. ܣܡܘܠܗ ܓܘܕܘ ܘܚܠܘܫܝ ܗܘܐ فولكلور. ܘܗܢܘ ܡܐ ܡܕܢܚܘܝܐ ܕܘ ܚܒܘܪ ܝܠܝܦܝ ܠܗ. ܝܠܝܦܝ ܠܗ ܡܬܡܐ ܡܛܠ. ܐܘܟܝ، ܐܘܟܝ. ܐܡܐ ܡܕܢܚܘܝܐ ܡܙܒܢܐ ܟܘ ܙܡܪܝ ܘܪܩܕܝ ܒܘܠܝܫܘܢܘ. ܟܬܠܘܟ ܝܕܥܬܘ ܡܝܕܐ ܗܬܟܘܢ ܒܚܪܐ ܕܐܝܡܐ ܡܫܪܐ ܠܗ ܘܠܐ ܗܘܝ ܩܘܛܘܥܐ ܡܝܕܐ ܒܝܢܘܬܝܗܝ ܣܬ ܩܛܝܥܘܬܐ ܡܝܕܐ ܥܕܬܐ ܕܡܡܢܥܝ ܠܗ ܘܠܐ ܐܘ ܡܝܕܐ ܕܟܘܕܥܝܢܐ ܡܘܝܐ ܡܕܝܘܡܐ ܐܢ ܟܘ ܣܡܠܘܟ ܒܘܚܘܢܐ ܡܝܕܐ ܥܠܬܐ. ܒܫܪܪܐ ܐܘ ܡܝܕܐ ܕܟܘܕܥܢܘ، ܝܥܢܝ ܗܕܝܐ ܠܐ ܟܬܘܒܐ ܐܘ ܡܝܕܢܘ ܗܢܟ، ܒܣ ܐܘ ܡܝܕܐ ܕܝܠܝܦܝܢܐ ܠܗ ܡܢ ܥܡܘܬܝܢܐ ܘܫܡܥܝܢܐ ܠܗ ܡܣܘܘܬܐ، ܪܩܕܝ ܗܘܘ ܡܘ ܝܘܡܐ ܕܝܘܡܐ ܟܬܘܐ ܠܗ ܕܗܘܠܐ ܙܪܢܝܐ ܡܪܕܘܬܐ ܗܘܐ ܣܝܕܝܐ، ܘܙܡܘܪܐ ܓܒܝܐ حتى ܥܠ ܚܘܒܐ ܠܬ ܗܘܐ ܚܛܝܬܐ، ܙܡܪܝ ܗܘܘ ܥܠ ܚܘܒܐ، ܙܡܪܝ ܗܘܘ ܥܠ ܐܘܡܬܐ، ܘܪܩܕܝ ܗܘܘ ܘܐܝ ܡܪܕܘܬܬܐ ܪܩܕܬܐ، ما شاء الله ܟܬܐ ܪܩܕܐ ܝܥܢܝ، ܘܗܢܝ ܐܪܩܕܢܝ ܠܬܢܐ ܡܬܡܠ ܡܫܬܐ ܘܡܘܫܢܝ، ܐܪܩܕܢܝ ܡܓܠܒܐ ܦܐܫܝ ܥܡܝܐ، ܝܥܢܝ ܠܬܢܐ ܚܬܐ ܣܝܡܐ. حتى ܘفترة ܚܘܕܝ ܥܕܬܐ ܕܡܕܢܚܐ، ܗܘܝܐ ܡܨܝܕܘܢܐ، ܗܘܝܐ ܢܝܫܢܟܝ ܛܘ ܕܡܘܚܐ ܒܝܬܦܢܓܐ ܘܦܠܢ، ܝܥܢܝ ܠܬ ܗܘܝܢܐ ܚܕܝܕܢܐ ܕܡܝܐ ܦܠܢ ܡܝܕܐ ܚܛܝܬܐ ܘܦܠܢ، ܝܥܢܝ ܟܬܘܐ ܟܝܟܐ ܫܘܚܠܘܦܐ ܒܡܪܕܘܬܐ ܬܡܐ ܕܡܝܢܐ ܥܠ ܡܝܕܐ. ܬܪܝܨ. ܐܪܩܕܐ ܙܡܪܬܐ ܦܪܝܣܝ ܘܪܢܝܘ ܡܬܘܢܘܝܐ ܣܬ ܥܡܝܐ ܦܪܝܣܝ ܢܩܝ ܘܥܡܐ ܟܘܕܥ ܗܢܝ ܕܡܢ ܘܝܢܐ، ܡܝܟܘܢܐ ܘܒܡܫܬܘܬܐ ܒܚܓܐ ܚܕ ܡܪܠܘܟ. ܘܒܬܪ ܕܝ ܡܫܪܐ ܠܗ ܠܓܘܠܘܬܐ، ܒܘ ܦܠܓܐ ܕ70ܝܬܐ، ܦܪܝܫܘܝܬ ܡܝ ܛܘܪ ܥܒܕܝܢ ܘܒܬܪ ܐܬܢ ܡܝ ܓܘܙܪܬܐ ܣܬ، ܘܡܝ ܠܒܢܢ ܢܘܫܐ ܕܙܢ ܗܘܐ ܠܒܢܢ ܡܝ ܓܘܙܪܬܐ ܐܬܢ ܠܘܪܝܦܝ، ܘܗܬ ܣܬ ܚܡܢܝ ܕܐܬܬ ܠܪܟܐ ܠܘ ܕܪܘܫܘ، ܠܘ ܝܠܦܘܢܘ ܕܣܝܡܬ ܒܬܪ ܡܚܠܨ ܠܘܟܝ، ܡܕܠܘܟܝ ܣܗܕܘܬܐ ܕܝܘ ܣܝܘܬܐ، ܗܪܟܐ ܠܘ اختصاص ܐܬܬ ܝܥܢܝ، ܘܒܬܪ ܒܣ ܠܐ ܦܝܫܬ ܒܝܘ ܣܝܘܬܐ ܠܚܘܕܐ، ܡܪܘܚ ܠܘܟ ܓܠܒܐ، ܝܥܢܝ، ܒܚܦܝܛܘܬܐ ܡܘܣܝܩܘܝܬܐ، ܒܓܘܕܐ، ܕܘ كورال، ܕܡܪܟܒ ܚܘܕ ܡܘܪܐ ܦܪܝܡ ܥܕܘܟ ܕܡܪܢܢܟ ܕܥܪܝܢܢ ܟܬܘܒܐ ܒܝܢ ܦܩܠܘܟ، ܘܣܝܘܡܐ ܓܠܒܐ ܘܕܘܩܐ ܘܫܘܪܝܛܐ ܘحتى ܙܡܝܪܘܬܐ ܕܝ ܥܕܬܐ ܡܚܬ ܘܝܢܢ ܒܝܪܕܝܬܐ ܘܫܘܡܥ ܘܝܢܢ ܚܢܓܝ ܣܝܡܝ ܠܘܟ ܒܣܝܡܐ ܗܘܢ ܚܕ ܙܡܪܬܐ ܥܡܝܬܐ. ܝܥܢܝ ܐܢܐ، ܙܡܝܪܘܬܐ، ܩܝܢܘܬܐ ܕܝ ܥܕܬܢܐ، ܟܘ ܙܡܪܐ ܘكورال ܡܘܪܐ ܦܪܝܡ، ܒܣ ܟܝܒܘܟ ܓܘܪܫܐ ܬܘܪܣܐ ܥܠܝܐ ܕܠܐ problème. ܝܥܢܝ ܗܘ ܣܬ ܛܪܐ ܠܗ ܕܥܒܪܝ ܒܠܒܐ ܕܘ ܥܡܐ ܙܕ ܥܡܡ ܠܘܟ ܐܝ ܡܘܣܝܩܝ. ܡܫܪܝܢܐ ܕܥܪܢܐ ܠܝܡܐ ܩܡܘܝܐ ܕܐܬܬ ܠܪܟܐ، ܐܝ ܕܪܒܐ ܡܢ ܚܒܪ̈ܘܢܐ ܟܬܒܐ ܠܟܘ ܗܪܟܐ، ܘܦܠܚܘܢܐ، ܕܡܝܢܐ ܦܠܚܘܢܐ ܡܬܘܢܘܝܐ ܒܩܡܝܬܐ. ܡܫܟܠ ܐܫܪܛܐ ܕܡܢ ܘܝܢܐ ܐܝ ܕܪܒܐ ܡܫܪܐ ܠܗ. ܒܫܪܪܐ. ܗܕܘ ܕܘܟܬܐ ܕܟܕܥܝܬܘ. ܝܥܢܝ ܚܕ ܡܓܓܠ ܐܝ ܫܪܝܪܘܬܐ ܠܘ ܐܢܐ ܦܐ ܫܢܢܐ ܓܠܘܝܐ ܐܬܝܢܐ ܕܕܘܥܪܢܐ، ܣܡܢܐ اختصاص ܕܘܥܪܢܐ، ܘܣܗܕܐ ܐܝ ܦܪܝܐ ܠܡܥܠܡܝܐ، ܡܥܠܦܢܝܬܐ، ܣܝ ܕܘܠܗ، ܡܛܝܘܐ ܝܠܗ، ܡܘܠܦ ܠܗ ܐܘ ܗܕܪܐ ܘܒܪܝܕܝ ܪܒܐ، ܗܠܘ ܫܬܐ ܕܚܡܫܐ ܡܘܠܦ ܠܗ ܐܘ program ܕܝ ܡܕܪܫܬܐ ܐܢܐ ܟܕܘܥܪܝܢܐ. ܘܝܠܦ ܐܘ ܕܘܥܪܝܢܐ، ܒܫܝܬܐ 80 ܡܚܠܨ ܠܝ اختصاص ܕܝܕܝ ܟܕܘܥܪܝܢܐ. ܒܫܝܬܐ 80 ܟܠܟܘ ܟܕܥܘܬܘ ܣܬܝ ܙܒܝܛ ܒܩܡܝܬܐ ܐܘ ܓܒܝ، ܙܒܝܛ ܐܓܪܬܐ ܐܝܠܗ ܐܢܐ ܡܫܬܐ ܠܢ ܕܘ ܦܪܥܐ. ܘܒܪܕܚܘܢ ܟܘ. ܐܝ، ܡܫܬܐ ܠܢ ܕܘ ܦܪܥܐ ܕܐܘܪܘܦܐ ܘܝܢܐ ܒܡܛܟܣܬܐ، ܠܘ ܕܡܝ ܘܣܝܘ، ܘܡܫܬܐ ܠܢ ܕܘ ܦܪܥܐ ܠܘ ܕܥܪ، ܒܫܪܪܐ ܕܥܪܐ ܘܝܢܐ. ܘܙܒܝܛܝ ܒܬܪܡܝܢܐ ܥܠܝܡ̈ܐ، ܘܟܬܘܐ ܠܢ ܡܘܛܘܝܐ غلبة، ܟܕܥܬ ܡܫܬܐ ܠܢ ܕܘ ܦܪܥܐ ܘܝܢܐ. ܐܡܝ ܠܘ ܕܘܥܪܐ ܬܘܥܕܐ، ܝܥܢܝ ܟܠܢ ܡܥܒܪܝ ܠܢ ܠܚܒܣܬ، ܘفعلًا ܒܬܪ ܡܥܒܪܢ ܠܚܒܣܬ ܟܕܥܘܬܘ ܒܡܣܠܐ ܕܫܝܬܐ 80، بداية ܕ87. ܘܪܡܘ ܠܗ ܪܓܠܘܬܝܗܝ. ܘܚܣܝܘ ܢܥܡܢ ܚܢܐ ܚܡܢܝ ܗܠ ܕܡܐ ܬܫܩܣܬܝ ܪܓܠܘܬܝܗܝ ܪܝܡܐ ܘܝܢܐ. ܦܐ ܐܢܐ ܐܡܪ ܠܝ ܠܟ ܕܘܥܪܢܐ، ܝܥܢܝ، ܐܝ ܕܪܒܐ ܐܡܪ ܠܝ ܥܠܝܡ̈ܐ ܣܬܝ ܠܘ ܬܐ ܬܘܥܕܐ، ܠܟ ܠܙܡ ܕܘܥܪܬ. ܦܐ ܡܥܘܩܢܐ ܘܟܬܘܐ ܠܢ ܗܪܟܐ ܐܢܐ ܘܥܠܝܡ̈ܐ ܕܘ ܗܢܘܪܟܝ ܣܬܝ ܚܕ ܒܠܟܝ ܠܟܘ ܥܢܝ ܕܐ ܟܝ مناسبة. ܐܢܐ ܡܫܬܐ ܠܢ ܕܦܪܥܐ ܐܡܪ ܠܝ، ܘܗܬܝ ܟܠܝܬܐ ܕܝܕܝ ܗܘܐ ܘܕܘܡܪܢܐ ܠܗ ܣܬܝ. ܐܡܪ ܠܝ ܐܚܢܐ ܒܐܘܪܘܦܐ ܐܝ ܢܩܠܝܐ ܘܦܠܚܘܢܐ ܡܬܘܢܘܝܐ ܒܝܕܝܢܐ ܗܘܐ. ܒܡܛܟܣܬܐ ܐܚܘܝܐ ܕܝ ܐܬܘܪ̈ܝܐ. ܐܚܢܐ ܠܬ ܗܘܐ ܠܘ غير ܡܢܢ ܓܒܐ ܠܬ ܗܘܐ. ܐܡܪ ܠܢ ܐܚܢܐ ܗܪܟܐ ܟܕ ܣܝܡܝܢܐ ܬܓܠܝܬܐ، demonstrazione، ܡܩܝܡܝܢܐ ܥܡܐ ܟܠܗ. ܗܪܟܐ ܒܐܠܡܢܝܐ ܘܒܣܘܝܕ ܘܓܙܢܐ ܟܕ ܡܣܠܡܝܢܐ ܐܓܪܬܐ ܠسفارة سورية ܒܒܘܢ ܗܘܐ ܡܩܡ. ܘܒܣܘܝܕ ܟܕ ܕܡܝܢܐ ܩܝ ܙܒܛܟܘ ܥܡܢܐ ܘܐܚܢܐ ܟܒܥܝܢܐ ܡܪܦܘܬ ܥܠܝܡܢܝ. ܐܬܐ ܕܫܝܬܐ 80. ܒ87. ܒ87. ܫܝܬܐ 80 ܚܪܝܬܐ؟ ܐܝ، ܒܚܪܝܬܐ، ܐܝ، ܗܘ ܚܘܐ. ܥܠܝܡ̈ܐ ܘܓܓܝܠܝܢܐ ܥܡ ܚܕܕܐ ܐܡܪܗ ܠܘ، ܕܠܘ ܩܛܠܢܐ ܒܚܒܣܬ، ܟܕ ܠܟ ܢܦܩܝ ܡܢ ܚܒܣܬ. ܘܒܫܪܪܐ ܐܢܐ ܐܝ ܟܠܝܬܐ ܕܝܕܝ ܐܡܪ ܠܝ ܠܘ، ܐܝ ܢܩܠܐ ܕܣܝܡܝܢܐ ܗܘܚܐ ܟܡ ܝܩܪܢܟܘ ܙܕ، ܘܐܝ حكومة ܣܘܪܝܐ ܟܕ ܗܘܐ ܠܗ ܐܝܩܪܐ ܐܠܢܐ ܙܕ. ܐܝ ܢܩܠܐ ܕܣܝܡܝܢܐ ܘܡܕܐ. ܐܡܪܗ ܠܘ، ܠܟ ܡܩܒܠܝܢܐ ܕܣܝܡܘܬܘ ܒܐܘܪܘܦܐ ܘܡܕܢܐ، ܐܡܪ ܠܝ ܐܢܐ، ܘܗܢܐ ܐܘ سبب ܕܬܪܝ ܠܝ ܡܛܟܣܬܐ. ܐܢܐ ܣܬܝ ܕܠܘ ܛܥܬܘ ܘܚܒܪܝܕܘܟ ܥܝܢܝ ܟܠܝܬܐ ܘܝܢܐ، ܚܬܐ ܡܚܠܨ ܗܘܐ ܠܝ ܐܘ ܒܝܬ ܨܘܒܐ ܕܝ ܓܠܝܘܢܪܘܬܐ، ܟܬܒܐ ܠܝ ܚܒܪ̈ܢܐ ܓܠܝܘܢܪ̈ܐ ܣܘܝܕܝܐ ܦܪܝܫܐܝܬ ܒܡܓܠܬܐ ܕسودرتاليا، ܒܓܠ ܟܘܬܐ ܐܡܪ ܠܝ ܥܠܝܡ̈ܐ ܕܢ ܙܒܝܛܢܐ، ܡܪܡܐ ܪܓܠܘܬܝܗܝ ܘܒܪܝܬܐ ܠܫܡܝܥܐ، ܘܙܘܚܐ ܛܡܣ ܛܡܣ ܒܥܝܓ ܦܛܝܣ. ܩܝ ܠܟ ܟܬܒܝܢܐ ܥܠܗ، ܩܝ ܠܟ ܣܝܡܝܢܐ ܐܟ ܕܟܡܐ ܕܡܩܝܡܝܢܐ ܪܥܝܢܐ ܓܘܢܐ opinion. ܝܐ ܠܘ، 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 ܩܛܠܢܐ ܡܟܡܠܢܐ ܬܡܐ. ܘܠܛܪܪ ܠܗ ܐܚܢܐ ܣܬܝ حتى ܟܬܒܝܢܐ ܚܒܪܐ. ܬܪܝܣ، ܬܪܝܣ. ܦܐ ܗܬܝ ܗܘܐ سبب، ܝܥܢܝ، ܐܡܪ ܠܝ، ܝܥܢܝ، معناتها ܐܢܐ ܢܩܠܐ ܗܘܚܐ، ܘܗܕܝ ܒܬܪ ܡܐ ܐܢܐ ܘܙܘܥܐ ܡܬܘܢܘܝܐ ܕܝܠܘܓ ܕܝܘ ܐܬܘܪܝܬܐ ܒܩܪܥܝܘ، ܗܠ ܡܘܝܬ ܢܣܬܟܦܘܫ ܒܩܪܥܝܘ، ܥܡ ܝܥܢܝ ܚܒܪ̈ܢܐ. ܒܗܝ ܗܘܝܐ ܥܠܬܐ ܐܢܐ ܠܘܟܝ ܒܥܒܕܐ. ܐܝ، لأنه دائمًا ܗܘܝܐ ܡܕܘܢܐ ܠܘ ܠܣܝܡܘܬܘ ܗܘܚܐ. ܐܬܝ ܝܥܢܝ حقيقة ܝܘ ܟܕܥܝ ܠܗ ܥܠܝܡ̈ܐ ܕܝ ܡܛܟܣܬܐ. دائمًا ܡܘܬܪܐ، ܟܕܥܝ ܟܬܠܢ ܐܝܩܪܐ ܠܘܬܪܐ، ܠܝ ܩܢܛܪܘܢܘܬܐ، مكتب ܦܘܠܝܛܝܩܝܐ. ܠܘ ܠܣܝܡܘܬܘ ܗܘܚܐ، ܠܣܝܡܘܬܘ ܗܘܚܐ، ܘܣܘܡܘ ܗܘܚܐ. ܐܡܪ ܠܢ ܗܘܚܐ، ܝܥܢܝ، ܫܒܩܢܐ شخصيًا. ܩܐܡ ܡܕܠܝ ܘܡܢܘ ܗܘܚܐ ܠܝܒܝ ܫܘܓܠܢܐ ܟܡܝ ضايع وقت غلبة. ܗܕܝ ܐܡܪ ܠܝ ܐܢܐ ܥܡܝܟܘ ܒܟܠ ܡܕܐ، ܡܥܘܢܢܐ، ܒܣ ܡܫܠܘܬܐ ܒܡܛܟܣܬܐ، ܗܘܟܐ ܒܝ ܡܘܕܢܐ ܡܫܠܘܬܬܝ. ܘܗܕܝ ܡܫܪܐ ܠܝ ܢܩܠܐ ܘܡܢܘ ܚܠܝܢܐ، ܗܕܝ ܣܡ ܠܝ ܟܬܘܒܐ ܘܗܕܝ ܣܡ ܠܝ ܐܝܓܘܕܐ ܕܡܪܝ ܐܦܪܝܡ ܕܘ ܟܘܪܐܠ. ܘܢܩܠܘܝܢܐ ܗܕܝ ܒܬܪ ܡܕ، ܝܥܢܝ ܗܪܟܐ ܠܘ ܕܥܘܪܐ ܒܬܪ ܟܡܐ ܫܢ̈ܐ، على أساس إنه ܐܝ ܬܢܝܚܐ ܟܝܒܢ ܕܘܥܪܝܢܐ، حكومة سوريا ܐܡܪܗ ܥܠܝܡ̈ܐ ܟܝܒܘܟ ܕܘܥܪܐ ܬܘܥܕܐ. ܐܝ ܘܗܕܪܐ ܝܪܘܐ، ܐܡܪ ܒܒܐ ܒܠܐ ܕܘܥܪܬ ܬܡܐ ܐܢܐ ܡܢ ܣܘܪܝܐ ܟܕܘܥܪܢܐ ܠܐܠܡܢܝܐ. ܗܝ ܗܘܐ ܥܡܪܝ ܚܕܪ 12، 13 ܫܢ̈ܐ. ܦܐ، ܝܥܢܝ، ܠܬ ܝܘ حجة طبعًا، ܐܚܢܐ ܟܝܘܝܢܐ ܘܐܚܢܐ معترفينا ܒܘܦܘܕܝܕܢ ܕܦܝܫܝܢܐ ܗܪܟܐ، ܐܚܢܐ ܚܛܝܬܐ ܝܘ ܥܠܝܢܐ ܘܟܦܝܫܐ ܘܐܡܢܐ ܒܩܕܘܠܝܢܐ. ܗܘܚܐ ܗܘܐ. ܦܐ ܟܕ ܐܡܪܝ ܠܘܟ ܗܕܝ، ܣܡ ܠܝ ܐܟ ܟܬܘܒܐ ܟܕܥܘܬܘܢ ܝܥܢܝ، ܘܗܕܝ. ܡܐ ܕܘܥܪܬ ܗܘܐ ܠܬܡܐ ܟܡܐ ܟܬܘܒܐ، ܟܡܐ ܟܣܝܬܐ ܡܢܝ ܟܦܝܠܘܟ ܡܦܩܬܘ؟ ܠܬ ܦܝܠܝ ܘܠܘ ܚܕ. ܝܥܢܝ، ܐܝܢܐ ܩܐ ܐܘܦܝܘ ܫܝܕܘܟ ܡܐ ܘܬܪ ܠܗ ܙܕ، ܠܬ ܝܘ ܒܣ ܚܕ ܒܘ ܕܥܘܪܐ. ܟܠ ܚܕ ܐܝ ܕܘܟܬܐ ܐܘܡܝ ܕܩܘܕܪ ܣܝܡ ܐܝ ܕܘܟܬܐ ܕܟܬܝܘܣܬܝ. ܬܪܝܣ. ܐܝ ܫܬܐ ܒܕܝܪܘ ܙܥܦܪܢ ܕܝܪܘܝܐ ܬܡܐ. ܐܢܝ 15، 16 ܫܢ̈ܐ. ܟܘܡܪ ܠܝ ܗܬܘ ܟܦܫܪܝܬܘ، ܗܬܘ ܟܡܣܟܪܝܬܘ، ܗܬܘ ܟܡܕܝܥܝܬܘ، ܗܬܘ ܟܛܘܥܝܬܘ ܠܫܢܐ، ܡܢܘ، ܐܝ، ܐܘܟܝ، ܟܘܐ. ܒܣ ܥܘܕܐ ܟܕܠܘܟ ܐܪܒܥܐ ܚܡܫܐ ܝܠܘܦ̈ܐ ܗܪܟܐ ܢܥܝܡܐ ܘܝܢܐ ܠܬ ܗܘܐ ܠܫ ܡܛܟܣܘܬܐ ܡܕܘܢܐ ܚܣܝܘ ܨܠܝ ܒܫܠܬܝ ܗܘܐ. ܐܘܐ ܒܪܝܕܝ ܐܘܢ ܝܢܘܣ ܥܘܕ ܡܛܐ ܐܗܐ ܚܡܫܫܬܘ ܝܠܘܕ ܟܬܢ، ܟܬܠܘ ܚܪܟܐ ܚܡܢܐ ܕܩܘܪܐ ܣܘܪܝܝܐ ܢܕܝܦ ܡܘ ܐܘܐ ܒܪܝܕܝ ܡܘܢ ܝܢܘܣ، ܐܘܢ ܛܘܩܬܐ ܥܕܢܝ. ܠܐ ܬܝܒܘ ܡܢ ܩܕ ܚܕ ܕܘܒܥܐ ܟܝܒܐ ܒܝܕܘ ܟܬܝܕܐ ܣܣܘ. ܬܪܝܨ. ܠܐ؟ ܬܪܝܨ. ܒܣ ܒܠ ܢܫܢܐ ܩܡܘܝܐ، ܟܪܘܚܡܐ ܕܡܚܟܬܠܢ ܡܝܕܘܢܐ ܥܠ ܦܠܚܘܢܐ ܕܣܡܟܘ ܒܘ ܙܘܥܐ ܐܬܘܪܝܐ، ܒܡܬܐ ܟܣܬܘ ܦܠܢ ܗܪܟܐ، ܝܥܢܝ ܡܩܡ ܕܛܘܪܐ ܕܦܠܢ. ܡܝܕܘܢܐ ܕܡܝܢܝܢܐ ܩܕ ܐܬܝ ܦܛܪܝܪܟܘ ܝܥܩܘܒ ܠܪܟܐ ܒܚܪܬܐ ܕܫܒܥܝܢܝܘܬܐ. ܗܘܝܘܐ ܦܠܝܓܘܬܐ ܘܡܝܕܘܢܐ ܘܥܡܐ ܡܫܪܐ ܗܘܐ ܠܗ ܟܘܐ، ܝܥܢܝ ܗܬ ܒܠܟܐ ܬܡܐ ܐܘ ܙܘܥܐ ܐܬܘܪܝܐ ܗܪܟܐ ܚܠ ܐܘܬܘ ܥܝܠܐ ܐܘܣܝܘ ܣܢܚܪܝܒ ܡܩܡܢܐ ܗܢܐ ܗܪܟܐ ܘܐܘܣܝܘ ܝܥܩܘܒ ܘܝܘܚܢܐ، ܐܘܣܝܘ ܝܘܚܢܐ ܗܢܐ ܫܠܬܘܢܐ ܡܛܟܣܐ، ܝܥܢܝ ܡܩܡ ܬܪܢܝ ܝܥܩܘܒ ܟܠܘ، ܝܥܩܘܒ ܟܠܘ، ܣܢܚܪܝܒ ܚܢܐ، ܘܝܘܚܢܐ، ܕܟܬܘܪ ܝܘܚܢܐ ܗܪܡܙ. ܗܘ ܡܚܣܝܘܐ ܡܩܡ ܟܡܐ ܫܢ̈ܐ ܠܗ؟ ܗܘ ܚܝܘ. ܝܥܢܝ ܡܫܠܘܐ ܠܗ ܦܠܚܘܢܐ ܗܪܟܐ ܗܘܠ ܕܐܬܝܢܘ ܐܘܢܣܬܐ ܘܐܬܝܢܐ ܗܝܕܝ ܘܝܥܩܘܒ ܡܕܪܘܐ ܘܐܘܣܝܘ ܝܥܩܘܒ ܡܕܪܘܐ ܘܦܠܚܘܢܐ ܘܒܬܪ ܟܝܟܐ ܟܝܟܐ ܗܝܕܝ ܐܘܢܐ ܡܣܬܠܡܐ ܝܠܝ ܦܪܥܐ ܕܗܪܟܐ ܕܡܛܟܣܬܘ، ܐܝܢܐ ܩܠܝܐ ܐܘ ܣܘܝܕ ܘܗܪܟܐ ܚܘܐ، ܝܥܢܝ ܠܐ ܬܘܝܢܐ ܗܩܐ، ܢܘ، ܘܦܪܥܐ ܕܐܘܪܘܦܐ ܫܡܗ. ܘܐܢܐ ܡܫܬܝܠܢ ܕܘ ܦܪܥܐ ܕܐܘܪܘܦܐ ܘܐܢܐ. ܘܒܬܪ ܡܫܬܣܠܢ ܗܝܕܝ ܗܝܕܝ ܚܘܕܪܐ ܡܫܬܣܝ ܒܬܡܢܝܐ، 79، 8 ܘܒܠܫ ܡܫܬܣܝ ܚܘܕܪܐ ܘܡܪܠܢ ܟܠܘܙܡ ܡܫܬܣ ܦܕܪܨܝܘܢ. ܗܝܕܝ ܗܘܝܢܘ ܣܬܐ ܡܫܬܝܠܘܢܐ، ܗܘܝܢܘ ܡܫܬܝܠܘܢܐ ܕܟܠ ܡܕܐ ܕܡܛܟܣܬܘ ܣܬܐ ܘܡܫܬܝܠܘܢܐ ܕܘ ܚܘܝܘܕܐ ܣܬܐ ܬܪܬܝ ܫܢ̈ܐ ܡܐ 79 ܠܚܕܐ ܘ80 ܡܫܬܝܠܘܢܐ ܕܐ ܚܘܝܘܕܐ ܕܗܪܟܐ ܕܐܠܡܢܝܐ. ܣܡܠܢ ܦܠܚܘܢܐ ܘܒܘܩܬܐ ܒ79 ܚܪܝܦܐ ܗܘܐ ܓܠܒܐ ܒ78، 79. ܥܡܐ ܐܦܠܝܓܘܬܐ ܒܕܘ ܥܡܐ ܘܦܪܝܫܘܝܬ ܥܝܬܘ، ܪܝܫܘܢ ܥܝܬܘܢܐ ܡܫܬܥܢ ܗܘܐ ܕܘܪܐ ܘܬܢ ܗܘܐ. ܬܪܝܨ، ܡܢܘܚ ܢܦܫܘ ܐܣܝܘ ܥܝܣܐ ܟܝܟܟ ܗܘܐ ܐܝܢܐ ܩܠܝܘ. ܗܝ ܘܡܢܘܚ ܢܦܫܘ ܡܪܢ ܦܛܪܝܪܟܘ ܝܥܩܘܒ، ܓܠܒܐ ܒܩܫܝܘܬܐ ܐܙܡ ܩܒܠ ܕܝܕܢ ܕܢ ܐܬܘܪ̈ܝܐ. ܬܪܬܝ ܫܢ̈ܐ، ܬܠܬ ܫܢ̈ܐ ܟܘܬܠ ܒܘܠܝ، ܐܢܐ ܥܝܡܕܢ ܠܡܐ ܥܡܕܢ ܘܢܐ ܗܪܟܐ. طبعاً ܐܚܢܐ ܓܠܒܐ ܓܠܒܐ ܪܓܝܙܘܝܢܐ ܠܘ ܡܝܕܢܐ ܘܒܫܘܪܐ ܐܘܢܘ ܗܪܟܐ ܗܘܝܘ ܡܝܕܢܐ ܒܘ ܣܘܝܕ ܣܡܘܝܠܗ ܚܣܝ ܥܒܘܕܐ. ܐܘܟܝ. ܒܫܘܪܐ ܐܟ ܡܫܬܝܠܘܢܐ ܕܡܛܟܣܬܘ دائماً ܫܘܒܩܘܢܐ ܕܡܢܘ ܚܒܪܢ ܦܟܪܘܢܐ ܒܠܠܝܘ ܒܝܡܘ ܡܘܓ ܣܡܢܘ. ܡܢ ܟܠܘܙܡ ܣܝܡܝܢܐ ܝܥܢܝ. ܘܝܥܢܝ ܡܪܠܢ ܠܐ ܟܠܘܙܡ ܙܕ ܡܘܚܐ ܣܝܡܝܢܐ ܢܛܪܝܢܐ ܘܐܬܝ ܗܘܐ ܐܝܕܝ ܣܝܕܢܐ ܘܦܛܪܝܪܟܘ ܒܚܪܝܬܐ ܕܫܒܥܝܘܬ ܐܬܝ ܗܘܐ. ܝܬܝܒܝܢܐ ܥܡܗ ܟܘܬܠ ܒܘܠܝ ܓܠܒܐ ܛܘܒܐ. ܘܡܪܠܗ، ܡܩܕ ܡܪܠܢ ܠܗ، ܣܝܕܢܐ، ܝܥܢܝ، ܩܝ ܓܕ ܡܚܪܡܬ ܐܢ ܐܬܘܪ̈ܝܐ، ܘܟܘܡܪ ܓܕ ܡܚܪܡ، ܡܚܪܡ ܝܘܐ ܠܗ، ܒܣ ܟܘܡܪ ܓܕ ܡܚܪܡ ܠܗ. ܗܝ ܕ77 ܐܬܝ ܗܘܐ ܠܘ ܣܘܝܕ، ܟܬܘܐ ܠܝܣܬܐ ܕ20 ܐܘ ܚܕ ܡܕܐ ܒܝܕܗ ܓܕ ܡܚܪܡܢܘ 20 ܪܝܫܘܢܐ ܕܘ ܣܘܝܕ ܐܢܐ ܩܐ ܒܣ. دائماً ܡܗܕܕ ܗܘܐ. ܡܪܠܢ ܠܗ ܣܝܕܢܐ، ܝܥܢܝ ܟܘܬܠܝ ܥܝܬܘ قومية سورية، ܟܘܬܠ شيوعية ܠܗ، ܝܥܢܝ ܫܘܒܩܘܢܐ ܠܗ ܟܡܗܝܡܢܝ ܒܠܘܨ، ܠܟ ܛܪܕܘܬܢܐ ܡܝ ܥܝܬܘ، ܩܝ ܐܚܢܐ ܟܡܗܝܡܢܝܢܐ ܒܥܝܬܘ، ܐܚܢܐ ܓܒܘ ܦܘܠܝܛܝܩܘܝܘܢܐ ܐܚܢܐ. ܠܐ ܬܢܙܠ ܡܓܒܘ ܦܘܠܝܛܝܩܘܝܘ. ܠܐ، ܝܐ ܓܕ ܛܪܘܬܘ ܘܫܡܢܘ، ܝܐ ܓܕ ܡܚܪܡܝܢܢܟܘ. ܐܘܟܝ. ܟܘܬܠ ܒܘܠܝ ܓܠܒܐ ܛܘܒܐ، ܐܝܢܐ ܩܕ ܡܚܠܨܢܐ ܡܢ ܐܘܟܝ ܣܝܕܢܐ ܩܝܡܝܢܐ ܘܗܕܪܘ ܒܝܕܝ ܗܘܐ، ܡܪܝ ܠܗ ܡܥܠܝܠܝ ܘܡܢܘ ܫܩܝܬܐ ܕܣܝܕܢܐ ܘܦܛܪܝܪܟܘ. ܒܫܪܘܪܐ ܟܘܬܠ ܒܘܠܝ ܠܥܕܘ ܡܪ ܗܐ ܗܐ، من هلا يعلموا سياسة. ܡܪܠܗ ܗܢܐ ܝܛܘܬܐ ܣܝܡܬ ܠܗ. ܝܐ ܦܛܪܝܪܟܘ ܝܥܩܘܒ ܡܪܘܐ ܠܗ ܡܕܢܘ. المهم ܝܥܢܝ، ܘܒܬܪ ܐܬܝ ܗܝܕܝ ܡܫܢܐ ܡܪܢ ܦܛܪܝܪܟܘ ܝܥܩܘܒ ܘܐܬܝ ܣܝܕܢܐ ܦܛܪܝܪܟܘ ܙܟܐ ܢܦܩܠܗ ܡܢܫܘܪܐ ܕܟܕܥܘܬܘ ܗܬܘ، ܒܢܗܝܐ ܕ80 ܕܡܪܠܗ، ܐܢ ܫܡܘܢܐ ܥܬܝܩܐ ܟܠܗ، ܒܒܠܘܝܐ، ܐܬܘܪܘܝܐ، ܐܘܪܡܘܝܐ، ܟܠܕܘܝܐ، ܟܠܗ ܦܫܝܪܝ ܒܫܡܘ ܚܕ، ܗܝ ܘܫܡܘ ܣܘܪܝܘܝܐ. ܗܢܘ ܕܒܘ ܣܘܢܗܕܘܣ ܡܪܘܐ ܠܘܟ؟ منشور. منشور، ܒܘ ܣܘܢܗܕܘܣ ܒܬܪ ܫܬܐ، ܒ81 ܐܢܐ ܩܡ غير ܡܘ ܫܡܘ ܣܘܪܝܘܝܐ ܠܘܟ ܡܩܪܝܢܐ. ܗܢܘ ܐܬܝ ܟܠܗ منشور ܓܒܝ. ܐܬܝ ܒ80 ܡܪܠܘܟ. ܐܝ ܫܬܐ ܕܗܘܝ. ܐܝ ܫܬܐ ܕܗܘܝ. ܟܠܗ ܓܒܝ ܘمنشور. ܡܪܠܗ ܥܝܬܘ ܣܘܪܝܝܬܘ، ܠܫܢܘ ܣܘܪܝܘܝܐ، ܥܡܘ ܣܘܪܝܘܝܐ، ܝܥܢܝ غير ܡܘ ܣܘܪܝܘܝܐ ܠܝܬܘ. والحمد لله ܒܬܪ، ܝܥܢܝ، ܚܠܐ ܛܘܥܐ إنه ܚܣܝܘ ܟܝܟܟ ܩܐܡ ܩܒܠ ܕܝܕܗ. ܩܐܡ ܡܠܡ ܠܗ ܐܟܘ ܗܢܐ ܬܪܟܐ. ܗܠ ܕܡܩܡ ܝܢܐ ܚܣܝܘ ܟܝܟܟ ܐܬܝ ܗܘܐ ܣܘ ܥܡܐ ܡܪܐ ܡܪܟܒ ܚܘܕܪܐ ܐܘܪܡܘܝܐ، ܒܫܡܐ ܕܐܘܪܡܘܝܐ. ܡܪܟܒ ܠܗ ܓܠܒܐ ܚܘܕܪܐ ܒܐܠܡܢܝܐ، ܚܘܕܪܐ ܐܘܪܡܘܝܐ، ܘܗܢ ܟܘܝ ܥܝܬܘ ܥܡ ܕܘܕܐ. ܘܒܬܪ ܒ81 ܝܢܐ ܩܕ ܕܥܪ ܡܪܠܗ ܠܐ، ܐܘ ܣܘܢܗܕܘܣ ܡܪܠܗ ܠܟ ܡܩܒܠܝܢܐ ܠܐ ܐܬܘܪܘܝܐ ܠܐ ܐܘܪܡܘܝܐ، ܓܠܒܐ ܢܘܫܐ ܡܢܝ ܡܪܗ ܒܐ. ܗܬܐ ܐܬܬ ܡܪܠܘܟ ܠܢ ܡܪܟܒ ܐܘܪܡܘܝܐ، ܘܥܕܘ ܟܡܬ ܠܐ ܐܘܪܡܘܝܐ. ܘܠܐ ܐܬܘܪܘܝܐ، ܥܠ ܐܝ ܕܪܒܐ ܟܘܠܝܢܐ ܝܥܢܝ. ܦܐ سيدنا حسيو عيسى تشيتشك، ܐܠܗܐ ܡܚܣܐ ܠܗ، ܩܐܡ ܩܒܠ ܕܘ منشور. ܡܠܡ ܠܗ ܐܩ ܩܫ̈ܐ ܕܐܘܪܘܦܐ ܟܠܗ، ܘܣܡ ܠܗ ܟܢܘܫܝܘ ܒفرانكفورت. ܕܬܡܘܢܝ، ܕܬܡܘܢܝ. ܘܣܘܢܗܕܘܣ، ܐܝ. ܣܡ ܠܗ ܟܢܘܫܝܘ ܒفرانكفورت، ܗܪܟܐ ܓܒܝܢܐ. ܘܐܡܪ ܠܗ، ܐܚܢܐ ܠܟ ܡܩܒܠܝܢܐ ܡܢܫܘܪ̈ܢܐ، ܠܟ ܡܩܒܠܝܢܐ ܐܢܘ ܥܡܢ̈ܐ ܟܠܗ، ܐܘܪܘܡܝܐ، ܐܬܘܪܝܐ، ܟܠܕܘܝܐ، ܗܘܝ ܫܡܝܗܝ ܣܘܪܝܝܐ، ܠܟ ܡܩܒܠܝܢܐ. ܒܣ ܬܠܬܐ ܩܫ̈ܐ، ܟܠܗ ܡܕܠܗ ܐܥܡܗ، ܒܣ ܬܠܬܐ ܩܫ̈ܐ ܐܡܪܗ ܠܗ، ܩܫܐ ܬܘܡܐ ܘܣܚܘܝܐ. ܬܘܡܐ ܒܝܠܢ، ܗܢܐ ܒܡܪܕܐ. ܘܚܘܪܝ ܨܒܪܝ، ܘܩܫܐ ܐܠܗܐ ܡܚܣܐ ܠܗ ܕܐܘܟܣܒܘܪܓ. ܒܕܪܘܣ ܫܘܫܝ. ܒܕܪܘܣ ܫܘܫܝ. ܐܬ ܬܠܬܢܝ ܐܡܪܗ ܠܗ ܟܘܐ، ܐܚܢܐ ܠܟ ܡܩܒܠܝܢܐ. ܩܝܘ، ܬܪܝܨܐ ܝܘܡܐ، المهم، ܡܫܕܪܗ. ܚܘܪܝ ܨܒܪܝ ܒܬܡܘܢܝ ܟܡܢ ܫܠܬܝ ܗܘܐ ܠܪܟܐ ܒܡܪܕܐ ܗܘܐ ܐܝܕܐ ܐܝܢܐ ܩܝܘ. ܒܠܟܝ، ܒܠܟܝ ܐܝܕܐ ܓܠܛܢܐ، ܠܟܘܕܢܐ. ܟܡܢ ܒܬܡܘܢܝ ܐܢܐ ܚܙܐ ܠܝ ܒܡܪܕܐ. ܐܝܕܐ ܒܬܡܘܢܝ. ܒܘ ܩܝܬܘ ܕܬܡܘܢܝ ܒܡܪܕܐ. ܒܠܟܝ ܒܚܪܬܐ ܐܬܝ ܗܘܐ ܠܪܟܐ ܠܟܘܕܢܐ. ܟܘܐ، ܫܘܒܩܢܐ. ܟܘܬܐ ܠܒܘܠܝ ܟܠܗ ܐܓܪܬܐ ܕسيدنا ܦܛܪܝܪܟܐ ܣܬܝܫ ܓܒܝ، ܡܢ سيدنا ܦܛܪܝܪܟܐ ܙܟܐ ܥܘܙ، ܫܕܪ ܠܗ ܐܓܪܬܐ ܓܠܒܐ ܩܫܝܬܐ ܠܚܣܝܘ ܥܝܣܐ. ܝܥܢܝ، ذكر ܠܗ ܚܒܪܐ حتى ܕܘ ܚܘܪܡܣܬܐ، ܝܥܢܝ. ܩܐܡ ܚܣܝܘ ܥܝܣܐ ܐܡܪ ܠܗ تمام، ܘܡܩܒܠ ܠܗ ܘܡܠܟ ܠܗ ܒܦܘܠܝܛܝܩܬܝ رافعة ܡܝܢܐ، ܦܐܫ ܟܡܐ ܥܡ ܕܝܢܐ ܥܝܡܝܕܢ ܘܗܘ ܚܡܕܘܢܐ، ܝܥܢܝ. ܘܒܬܪ ܗܝܕܝ، ܢܚܘܢ ܐܝܕܢ ܐܘܪܘܡܝܐ، ܝܥܢܝ، ܩܡܝܬܐ ܠܝܬ ܗܘܐ ܫܡܐ ܐܘܪܘܡܝܐ، ܗܢ ܡܚܬܝ ܗܘܐ ܐܪܬܘܕܘܟܣ، ܗܢ ܡܚܬܝ ܗܘܐ ܣܘܪܝܝܐ، ܗܢ ܡܚܬܝ ܗܘܐ ܣܘܪܝܢܝ ܡܝܕܐ، ܒܬܪ ܗܝܕܝ، ܐܬܢ ܗܢ ܟܕ ܚܣܝܘ ܟܝܟܟ ܘܟܕ ܚܣܝܘ ܚܢܐ ܐܝܕܝ ܢܫܝܢܐ ܩܝܘ، ܠܝܬ ܗܘܐ ܒܠܟܝ ܟܘܗܢܘܣܬܐ، ܐܡܪ ܠܗ ܐܢܘ ܡܚܬܝܢܐ ܐܘܪܘܡܝܐ ܡܝܕܘܢܐ، ܡܚܟܐ ܠܗ ܬܫܥܝܬܐ ܕܝܗ ܒܘ YouTube ܘܣܘܪܝܐ TV، ܐܡܪ ܠܗ ܐܢܘ ܥܙܝܙܐ ܚܕ ܦܪܘܦܣܘܪ ܕܒܒܝܢܐ، ܐܡܪ ܠܝ ܗܬܘ ܠܫܢܐ ܐܘܪܘܡܝܐ ܡܫܓܘܠܝܬܘ، ܡܥܢܬܐ ܐܘܪܘܡܝܐ ܗܬܘ، ܘܐܡܪ ܠܝ ܐܗܐ، ܡܥܢܬܐ ܐܚܢܐ ܐܘܪܘܡܝܐ ܝܘܢܐ، ܘܡܪܟܒ ܠܢ ܫܡܐ ܐܘܪܘܡܝܐ. ܗܘ ܚܕ ܟܘܡܪ ܚܣܝܘ ܚܢܐ، ܐܝܕܝܢ ܡܝܩܡ ܒܟܡܐ ܫܢ̈ܐ، ܒܡܩܒܠܢܘܬܐ ܥܡ ܝܘܣܦ ܒܝܬ ܛܘܪܐ ܒܣܘܪܝܐ TV. ܟܘ ܦܪܣܬܘ ܒܘ YouTube ܟܠ ܕܘܟܬܐ. ܡܝܩܡ ܡܚܕܕ ܝܘܡܐ ܡܚܬܘܠܢ ܒܬܚܪܙܬܘ ܥܡ ܡܘܚܘܠ ܝܣܪܝܠ ܥܡܢܝ، ܝܘܡܐ ܕܬܘܒܫܒܐ ܕܫܦܥ. ܡܚܬܘܠܢ ܩܛܥܐ ܡܝܢܐ ܟܕ ܡܬܠܘ. ܕܐܬܝܢܐ ܐܘ ܚܒܪܐ ܐܡܪ ܠܘܟ ܦܛܪܝܪܟܐ ܝܥܩܘܒ ܐܡܪ ܠܗ ܝܐ ܛܘܪܝܬܘ ܡܘ ܫܡܐ ܐܬܘܪܝܐ ܘܝܐ ܠܟܘ، ܠܟ ܡܩܒܢܘ. ܟܘܕܥܢܐ ܟܬܘܐ ܢܘܫܐ ܒܝܢ ܕܕܝܕܢ ܣܬܐ ܡܝܐ ܒܘ ܠܫܢܝܕܢ ܐܘ ܫܡܐ ܣܘܪܝܝܐ ܟܡܟܦܐ. ܒܠ ܠܫܢܐ ܢܘܟܪܝܐ ܟܡܢܐ Assyrian. ܘܡܝܕܐ ܕܟܫܘܒܗ ܠAssyrian ܟܠ ܬܪܓܡܝܕܐ ܒܠ ܠܫܢܐ ܐܚܪܢܐ غير ܡܢ ܐܢܓܠܝܫܝܐ. ܒܣ ܒܘ ܠܫܢܝܕܢ ܕܡܝܢܐ ܣܘܪܝܝܐ، ܡܘ ܟܕܥܬ ܥܠ ܐܘ ܡܝܕܢܐ، ܟܕܥܬ ܢܘܫܐ ܐܘ ܚܕ ܗܬܗܡܢܝ ܗܘܝܬ ܐܢܘ ܒܘ ܠܫܢܝܕܢ ܕܡܝܢܐ ܣܘܪܝܝܐ ܟܡܟܦܐ ܝܥܢܝ؟ ܐܘ ܫܡܐ ܐܬܘܪܝܐ ܝܥܢܝ ܠܟ ܠܘܙܡ، ما زال ܐܘ ܐܬܘܪܝܐ ܘܣܘܪܝܝܐ ܘܣܘܪܝܝܐ ܚܝܐ. ܟܬܘܐ ܐܘ ܡܝܕܢܐ، ܗܘ ܚܕ ܟܕ ܫܦܥ ܩܡ ܐܕܢܝ ܠܟܘܕܥܢܐ ܐܝܕܐ ܗܬܝ ܟܠܝܬܐ ܕܚܡܢܐ ܒܘ ܡܝܕܢܐ. ܡܠܦܢܐ ܐܘܓܝܢ ܟܬܘܐ ܐܘ ܙܘܥܢܐ ܠܝܬ ܗܘܐ ܐܚܢܐ، ܟܬܘܐ ܟܕ ܩܣܛܢܛܝܢ ܫܡܥܘܢ، ܐܠܗܐ ܡܚܣܐ ܠܗ، ܘܫ ܐܚܢܐ ܡܝ ܩܡܫܠܘ ܟܕܥܝܢܐ ܠܗ، ܟܬܘܐ ܐܪܢ ܝܥܢܝ، ܐܡܪ ܠܢ، ܡܝ ܕܡܝܢܐ ܣܘܪܝܝܐ ܘܥܡܐ ܣܘܪܝܝܐ ܘܥܒܕܝܢܐ. ܒܡܬܟܣܬܘ ܩܣܛܢܛܝܢ؟ ܠܐ، ܠܐ، ܠܐ. ܘܒܫܪܪܐ ܐܢܐ ܚܡܢ ܢܘܫܐ ܕܡܫܓܠ ܗܘܐ ܥܡܝܗܝ، ܐܡܪ ܗܘܐ ܐܢܘ، ܐܢܐ ܠܟ ܫܘܓܠܢܐ ܝܥܢܝ ܒܘܣ ܐܫܡܢܐ. ܐܚܢܐ ܠܟ ܫܘܓܠܝܢܐ، ܒܣ ܫܓܠܘ ܗܬܘ ܗܢ ܣܬܝ ܪܢܝܘܝܐ ܝܥܢܝ، ܣܘܡܘ ܓܒܘ. ܐܫܡܐ ܣܘܪܝܝܐ ܘܛܠܒܘ حقات، ܘܡܪܘ ܐܘ ܣܘܪܝܝܐ ܟܕܘܥܪ ܠܡܝܩܡ ܡܫܝܚܐ، ܐܢܝ ܐܬܘܪܝܐ ܝܢܐ، ܐܘܪܘܡܝܐ ܝܢܐ ܟܠܗ، ܘܐܚܢܐ ܥܘܕܘ ܟܒܥܝܢܐ ܫܡܐ ܣܘܪܝܝܐ. ܝܥܢܝ، ܗܘ ܚܕ ܗܘܐ ܟܠܝܬܐ ܕܢ ܡܢܗ ܝܥܢܝ. ܒܣ ܠܐ ܗܘܝ ܓܒܘ ܒܘ ܫܟܠܢܐ. ܠܐ، ܒܣ ܥܠܘ ܫܡܐ، ܠܐ ܓܒܘ، ܥܠܘ ܫܡܐ ܗܘ. ܠܐ، ܟܘܕܥܢܐ ܦܬܚ ܗܘܐ ܓܒܘ، عكس ܕܝܡܬܟܣܬܘ، ܝܥܢܝ ܟܕ ܢܝܟܐ ܒܝܡܬܟܣܬܘ، ܒܠܟܝ ܩܣܛܢܛܝܢ ܘܠܐ غير ܠܟܘܕܥܢܐ ܡܢ ܦܬܚ ܗܘܐ ܠܗ ܓܒܘ ܣܘܪܝܝܐ ܕܝܡܘܩܪܛܝܐ، ܠܟܘܕܥܢܐ ܡܢ ܡܬܟܣܬܘ ܣܘܪܝܝܬܐ ܕܝܡܘܩܪܛܝܬܐ ܚܕ ܡܕܐ ܦܬܚ ܗܘܐ ܠܗ ܡܕܐ، ܒܣ ܠܟܘܕܥܢܐ ܠܐ ܥܝܫ ܥܘܡܪܐ، ܠܐ ܥܝܫ، ܠܐ ܥܝܫ ܡܝܕܢܐ. ܠܐ، ܐܘ ܫܡܐ ܐܘ ܗܢܐ ܙܕ ܥܠ ܐܚܢܐ ܐܘ ܥܡܝܕܢ ܐܘ ܫܡܐ ܣܘܪܝܝܐ ܦܠܝܚܐ ܝܐ ܓܒܐ ܡܝ ܙܒܢܐ ܝܪܝܟܐ، ܣܘܪܝܝܐ، ܒܛܘܪ ܥܒܕܝܢ ܡܝܐ ܣܘܪܝܝܐ، ܒܣ ܒܘ ܟܬܒܢܐ ܡܝܢܐ ܣܘܪܝܝܐ. ܘܗܘܝ ܩܠܘ ܩܝܪ ܓܠܒܐ ܥܠ ܐܘ ܡܝܕܢܐ، ܕܡܝܢܐ ܟܬܠܢ ܗܢ ܢܘܫܐ ܒܐܘܟܣܒܘܪܓ ܘܒܬ ܟܘܬܢܟ ܒܦܢܝܬܐ ܕܒܝܪܢ، ܐܝܢܐ ܩܕ ܟܘܝ ܗܘܐ اشتغالي ܚܒܪܐ ܕܐܘܪܡܝܐ ܠܐ ܬܐ ܒܚܠܘ. ܡܝܐ ܣܘܪܝܝܐ ܘܐܬܘܪܝܐ. ܗܬ ܐܬܘܪܝܐ، ܗܬ ܘܠܐ ܒܘܚܕܪܐ ܐܬܘܪܝܐ، ܗܬ ܘܠܐ ܠܐ ܬܐ ܣܘܪܝܝܐ. ܗܬ ܟܘ ܐܬܢܝܢܐ ܩܝܐ ܥܡܝܥܝܬܘ ܗܡ غير. ܟܘܡܪ ܗܢ ܚܒܪ̈ܢܐ ܡܕܝܕܢ ܐܗܠܐ ܒܪܬ ܥܡܘܢܐ ܘܚܠܬܘܬܐ ܡܝܕܘܢܐ ܡܝܐ ܗܬܘ ܒܣ ܡܪ ܣܘܪܝܝܐ ܘܟܠ ܡܕܐ ܐܚܢܐ ܚܢܐ ܡܝܢܐ ܠܐ ܐܚܢܐ ܕܠܘܝܐ ܐܬܘܪܝܐ ܠܟ ܡܩܒܠܝܢܐ. ܗܘ ܚܕ ܟܬܘܐ ܐܝ ܢܬܐ، ܝܥܢܝ، ܗܬܐ ܣܬܐ ܐܝܢܐ ܩܝܐ ܟܘܝܘ ܠܢ ܢܘܫܐ ܕܠܟ ܟܕܥܝ، ܝܥܢܝ، ܒܠܟܝ ܚܕ شكل ܕܠܐ compromise، ܝܥܢܝ، ܗܢܘ ܐܚܢܐ ܘܫܡܢܘ ܐܠܐ ܟܬܘܒܐ ܡܢܘ. ܟܝܬܘ ܐܫܬܓܠܝܬ̈ܐ. Okay، ܕܘܬܝܢܐ ܐܘܥܕܐ ܡܫܓܠܢ ܥܠ ܐܝ ܦܠܝܓܘܬܘ، ܐܝ ܕܪܒܐ ܗܘܝܘ ܘܡܫܟܠ ܗܘܝ، ܐܝ ܓܘܕܐ ܕܡܪܝ ܐܦܪܝܡ ܡܚܟܐ ܠܢ ܢܫܡܥ ܠܗ ܒܬܪ ܕܘܬܝܢܐ ܐܝ ܡܥܒܕܢܘܬܘ ܕܐܝ ܦܠܝܓܘܬܬ̈ܐ. ܐܘ ܩܡܝܬܘ ܟܡܢܘ ܕܘܬܝܢܐ ܠܝ ܡܥܒܕܢܘܬܘ ܗܝܟܠܢ ܒܐܝ ܦܠܝܓܘܬܘ ܥܠ ܐܝ ܥܠܝܡܘܬܐ ܕܢ ܕܐܕܝܘܡܐ، ܝܥܢܝ ܗܘܝ ܬܪܝ ܓܒ̈ܐ، ܬܪܝ ܓܪ̈ܘܒܐ، ܕܚܕ ܡܢܗ ܥܒܪ ܬܚܬ ܕܐ ܟܢܓܐ ܕܐܝ ܥܕܬܘ، ܕܐ ܓܦܐ ܕܐܝ ܥܕܬܘ، ܘܗܠ ܗܢܝ 40 ܫܢ̈ܐ ܬܚܬ ܕܐ ܓܦܐ ܕܐܝ ܥܕܬܘ ܟܡ ܚܪܒ ܐܘ ܙܘܥܐ ܐܬܘܪܝܐ، ܟܡ ܗܬܘ ܠܐ ܬܬܘ ܣܘܪܝܝܐ ܘܗܬܘ ܢܣܛܘܪܢܝܐ، ܗܬܘ ܢܦܝܩܝܬܘ ܡܛܝܘܪܘ ܘܟܝܬ ܚܣܝܐ ܒܝܢܘܬܝܗܝ، ܟܝܬ ܟܘܢܐ ܘܟܝܬܘ ܥܠܡܝܐ. ܗܬܐ ܐܝ ܚܝܪܬܐ ܝܕܘܟ ܒܐܝ ܩܡܝܬܘ ܒܐܝ ܟܠܝܬܬ̈ܐ ܡܢܝܘ ܕܘ ܙܘܥܐ ܪܘܡܝܐ ܕܟܐܡܪ ܐܢܘ ܐܬܘܪ̈ܝܐ ܠܬܢܐ ܡܝܢܢ. ܚܕܘ ܕܬܪܬܝ ܡܢ تأثير ܡܥܒܕܢܘܬܘ ܣܡܠܐ ܒܝܢ ܕܐܝ ܥܠܝܡܘܬܐ ܕܢ ܠܝ ܦܠܝܓܘܬܬ̈ܐ ܕܡܓܪܘܫܝܐ ܘܕܪܚܩܝ ܡܫܘܬܘܣܐ ܕܢ. ܐܢܐ ܒܘܪܢ ܝܕܝܐ ܐܢܐ ܚܘܢܐ ܕܢ ܐܢܐ ܪ̈ܘܡܝܐ ܟܣܝܡܝ ܦܘܕܘ ܡܟܬܒ ܙܒܢܘܝܐ ܘܦܘܠܝܛܝܩܘܝܐ، ܟܣܝܡܝ ܪܒܐ ܝܢܐ ܕܟܡܝ ܠܬܢܐ ܥܡܘ ܚܕ. ܐܢܐ ܪ̈ܘܡܝܐ ܘܐܢܐ ܐܬܘܪ̈ܝܐ ܥܡܘ ܚܕ ܝܢܐ، ܘܐܡ ܡܠܟ̈ܐ ܐܬܘܪ̈ܝܐ ܗܫ ܐܠܦ̈ܐ ܫܢ̈ܐ دائماً ܡܝܕܝܘ ܥܡܘ ܪܘܡܝܐ، ܡܝܕܝܘܐ ܠܗ ܡܢ ܣܘܪܝܐ، ܡܒܠܝܘܐ ܠܗ ܠܒܝܬ ܢܗܪܝܢ ܘܡܕܥܪܝܘܐ ܥܡܘ ܐܬܘܪܝܐ ܠܬܡܐ. ܐܝܢܐ ܩܠܐ ܕܡܝܕܝܢܐ ܒܐܝ ܬܘܪܐ، ܟܬܝܒܐ ܝܘ ܐܪܡ ܘܚܘܢܐ ܕܐܬܘܪܝܐ. ܒܥܝܢܐ. ܐܢܐ ܒܢܝ̈ ܫܝܡ. ܐܢܐ ܒܢ، ܐܝ، ܐܘ ܚܘܢܐ، ܚܟܡܘܝ ܬܘܪܐ. ܝܥܢܝ، ܚܕ ܥܡܘ ܝܢܐ، ܘܠܫܢܐ ܕܢ ܚܕ ܝܘ، ܐܝ ܬܘܕܝܬܐ ܕܢ ܚܕܘ ܝܘ، ܩܝܡܝܢܐ ܥܡ ܚܕܘ. ܝܥܢܝ، ܐܚܢܐ ܚܕ ܥܡܘ ܝܢܐ، ܦܘܕܘ ܪܒܐ ܝܢܐ ܕܡܝ ܠܬܢܐ ܚܕ ܥܡܘ. ܗܢܘ ܚܕ. ܕܬܪܝ، ܐܢܐ ܚܘܢܐ ܕܢ ܐܢܐ ܪ̈ܘܡܝܐ، ܝܥܢܝ، ܟܦܐ ܫܘܓܠܝ ܒܘܫܡܐ، ܓܡܘ ܠܝܬܘ، ܬܪܘ ܫܘܓܠܝ ܒܘܫܡܐ ܪܘܡܝܐ، ܒܣ ܬܪ ܫܘܓܠܝ ܪܘܚܝܐ. ܝܥܢܝ، ܐܢܐ ܟܚܙܝܢܘ ܦܘܕܘ ܕܥܒܪܝܢܐ ܒܐܝ ܥܕܬܐ. ܘܗܢܘ ܡܢܘܚ ܢܦܫܘ ܥܝܣܐ ܟܝܟܟ ܗܝ ܡܝܪܘ ܠܗ ܐܠܗ، ܘܚܕ ܠܐ ܟܘܕܥ ܡܢ ܚܘܢܘܢ̈ܐ ܕܢ. ܒܬܪ ܡܕ ܗܘܝ ܗܘܐ مثلاً ܛܪܕ ܗܘܐ ܠܗ ܐܢܘ ܐܬܘܪ̈ܝܐ، ܡܪܚܩܝ ܗܘܐ ܠܗ ܡܝ ܥܕܬܘ، ܥܒܝܪ ܐܢܐ ܚܘܢܘܢ̈ܐ ܕܢ ܐܢܘ ܪ̈ܘܡܝܐ ܠܝ ܥܕܬܘ ܘܥܡܗ ܘܒܗܝ ܘܒܟܠ ܡܕܐ، ܢܩܠܝܘ ܦܪܥܐ ܕܐܘܪܘܦܐ ܚܕ ܗܘܐ، ܘܗܝ ܗܘܐ ܐܘ ܪܫܐ ܕܝ ܥܕܬܘ. ܐܝ، ܠܬܢ ܠܚܕܘܕܐ، ܥܒܝܪܝ ܓܠܒܐ. ܡܫܓܘܠܢܐ ܥܠ ܐܘܪܘܦܐ ܐܝ ܡܨܥܝܬܘ، ܘܣܘܝܕ ܘܗܢܝ ܠܬܘܐ ܝܢܐ ܡܕܚܠܐ. ܥܒܝܪܝܢܐ ܓܠܒܐ، ܥܒܝܪܝ ܓܠܒܐ ܘܗܝ ܡܪܠܗ. ܐܢܐ ܐܘ ܡܕܐ ܕܡܪܠܗ ܒܘ ܟܢܘܫܝܘ رسمي، ܠܐ ܐܢܐ ܚܘܢܘܢ̈ܐ ܕܢ ܐܢܘ ܪ̈ܘܡܝܐ ܕܥܒܝܪܝ ܗܘܐ ܒܘ ܡܘܬܒܐ ܕܐܘܪܝܦܝ ܥܡ ܚܣܝܘ ܥܝܣܐ ܟܝܟܟ. ܡܪܠܗ ܐܠܗ، ܐܢܐ ܡܪܚܩܠܝ ܐܢܘ ܐܬܘܪ̈ܝܐ، ܐܡܪ ܒܣ ܐܢܐ ܟܬܠܝ ܐܠܗ ܐܝܩܪܐ، ܥܕ ܠܐ ܟܡܝ ܐܚܢܐ ܙܘܥܐ ܦܘܠܝܛܝܩܝܐ ܝܢܐ، ܟܬܠܢ ܐܝܩܪܐ ܠܝ ܥܕܬܐ، ܐܚܢܐ ܠܐ ܟܡ ܩܪܫܝܢܐ ܒܝ ܥܕܬܐ، ܒܣ ܗܬܘ، ܐܡܪ ܗܟܐ ܙܘܥܐ ܦܘܠܝܛܝܩܝܐ ܗܬܘ، ܗܢܝ ܪܘܚܝܟܘ، ܫܓܠ ܪܘܚܝܟܘ، ܘܠܐ ܟܘܕ ܗܘܟܐ ܥܒܪܘܬܘ ܓܠܒܐ ܒܟܠ ܡܕܐ ܡܕܝ ܥܕܬܐ. ܘܟܘܬܐ ܠܒܠܝ، ܝܥܢܝ، ܓܠܒܐ ܣܬܝ ܢܘܫܐ ܓܠܒܐ ܡܪܚܩܝ ܗܘܐ ܠܗ ܢܩܠܝܘ ܡܘ ܡܘܬܒܐ ܕܝ ܥܕܬܐ، ܒܘ ܣܒܒ ܐܢܘ. ܦܫܠܡܐ ܠܢ ܚܘܢܐ ܕܢ ܐܢܘ ܪ̈ܘܡܝܐ، ܕܥܒܕܝ ܒܘ ܦܘܠܝܛܝܩܝ ܒܫܝܢܐ ܒܫܠܡܐ، ܛܪ ܥܒܕܝ ܒܘ ܐܫܡܢܘ، ܗܢܘ ܪܢܝܬܐ، ܝܥܢܝ ܟܦܐ ܕܡܝ ܥܠ ܪܘܚܝܐ ܪ̈ܘܡܝܐ، ܟܠܢ ܥܡܘ ܡܕܝܕܢ ܟܐܡܪ ܐܢܘ ܥܪܒ ܝܢܘ، ܐܢܘ ܠܐ ܒܝ ܓܒܪܢܘ ܥܡܘ. ܒܣ ܟܝܬܘ حقائق تاريخية، ܟܝ ܒܕ ܐܡܪ ܐܘ ܡܕܢܘ، ܒܣ ܕܡܝ، ܐܝܢܐ ܩܠ ܕܡܝ ܐܚܢܐ ܠܬܢܐ ܚܕ ܥܡܘ، ܗܢܘ ܦܘܕܘ ܦܘܠܝܛܝܩܝܐ، ܦܘܕܘ ܡܟܬܒ ܙܒܢܘܝܐ. ܐܝܢܐ ܩܕ ܚܕ ܐܡܪ ܐܢܘ ܐܬܘܪ̈ܝܐ ܠܬܢܐ ܡܝܢܢ ܐܫ ܒܒܝܕܢ، ܐܘ غير ܡܫ ܒܒܝ ܣܕ ܐܡܪ ܐܒ ܥܠ ܕܒܒܝܕܢ ܕܟܡܝ ܗܢ ܡܐ ܡܘܝ ܫܪܒܬܬ̈ܐ ܕܘܥܕܘ ܕܟܬܢܐ ܚܪܘܦܐ ܟܘܗܢܐ ܒܝܢܘܬܝܗܝ ܟܣܝܡܝ ܠܟܣܝܩܘܢܐ ܣܦܪܡܝܠܐ، ܘܐܬܘܪ̈ܝܐ ܡܚܘܠܐ ܚܕ ܒܥܠ ܕܒܒܘ، ܐܘ ܟܬܒܝ ܫܡܝܩܡ ܫܢ̈ܐ ܓܠܒܐ، 20 ܫܢ̈ܐ ܟܬܒܝ ܕܐܡܪ ܐܢܘ ܐܬܘܪ̈ܝܐ ܒܥܠ ܕܒܒܝ ܕܝܕܢ ܘܐܫ ܒܒܝܕܢ، ܩܝ ܐܚܢܐ ܟܙܡ ܒܬܪ ܐܫ ܒܒܝ ܘܚܐ ܒܘ ܫܟܠܢܘ. ܐܝ ܗܬܐ ܠܐ ܟܚܙܬ ܠܗ ܐܝܢܐ ܩܠܐ ܕܚܕ ܐܡܪ ܠܬܢܐ ܡܝܢܢ ܚܕ ܩܘܛܥ ܪܓܠܘ ܡܕܝܕܐ ܐܘ ܗܕܘܡܘ ܡܘ ܓܘܫܡܝܕܐ ܝܥܢܝ؟ ܒܝܠܗ ܚܕ ܡܪܠܗ ܐܬܡܠ ܟܬܒܠܢ ܚܣܝܘ، ܗܝ ܣܬܥܡܘ ܙܘܥܐ ܪ̈ܘܡܝܐ. ܡܪܠܗ ܥܝܢܝ، ܡܪܠܗ ܐܚܢܐ ܚܕ ܥܡܘ ܝܢܐ، ܐܝ ܟܘܕ ܟܘܝܘ، ܬܘܝܘ ܪܓܠܝܢܐ ܕܟܝܘܐ ܝܐ ܐܝܕܝܢܐ، ܟܘܝܘܠܢ ܟܠܢ ܝܥܢܝ. ܘܗܝ ܡܪܠܘܟ ܥܠ ܐܝ مسألة ܕܘ ܠܟܣܝܩܘܢ ܘܐܬܘܪܝܐ، ܘܚܣܝܘ ܕܠܐ ܛܘܥܬ ܠܗ، ܘܚܣܝܘ ܕܟܡܬ ܗܝ ܡܝܩܡ ܠܘ ܒܓܠܒܐ ܟܘ ܢܦܩ ܟܠ ܝܘܡܐ ܒܦܪܣ ܚܙܒܐ ܟܘ ܩܘܪܐ، ܚܕܘ ܕܝܟܘ ܟܘ ܐܡܪ ܐܢܘ ܐܬܘܪ̈ܝܐ ܗܢܝ ܗܘ ܢܣܛܘܪܢܝܐ ܘܗܢܝ ܠܬܢܐ ܣܘܪܝܝܐ ܘܗܢܝ ܗܝ ܗܝܘܬܘ ܣܘܪܝܝܬܘ ܠܐ ܟܡܩܒܠ ܥܠܗ. ܝܥܢܝ ܒܝ ܟܘܪܙܘܬܘ ܕܗܪܟܐ ܕܣܡܠܗ ܐܬܡܠ، ܒܘ ܝܘܒܠܘ ܕܐܢܐ 40 ܫܢ̈ܐ ܕܚܘܪܘܝܘ ܨܒܪܝ ܫܗܝܢ، ܒܝ ܡܕܝܢܬܘ ܕܒܝܣܒܕܢ، ܟܘ ܐܡܪ ܚܕ ܩܘܛܥ ܓܘܫܡܐ، ܦܠܩܘ ܡܘ ܓܘܫܡܝܕܐ ܘܓܘܫܡܐ ܟܘܝܘܠܗ. ܒܣ ܐܝܢܐ ܩܕܡܬ ܐܢܘ ܐܬܘܪ̈ܝܐ ܠܬܢܐ ܡܘܥܡܕܝ ܗܢܝ ܐܙܢ، ܝܥܢܝ ܢܩܝܘ ܗܕܟܘ ܩܛܥܬܐ، ܢܩܝ ܕܪܒܘܟܘܡ ܗܠܟܘ ܥܡ ܚܕܘܕܐ. ܗܝ ܟܝ ܬܦܘܕܘ ܥܡ، ܝܥܢܝ، ܘܒܠܟܐ ܟܒܥܝ ܡܙܕܝ ܠܗ ܐܣܬܝ، ܕܟܡܝ ܐܢ ܢܣܛܘܪ̈ܢܘܝܐ ܐܬܘܪ̈ܝܐ ܝܢܐ. ܗܢܘ ܦܘܕܘ تاريخي ܝܘ. ܐܢ ܢܣܛܘܪ̈ܢܘܝܐ، ܠܬܢܐ ܐܬܘܪ̈ܝܐ. ܘܐܢ ܐܬܘܪ̈ܝܐ ܠܟܡܝ ܗܘܘ ܥܠ ܪܘܚܝܗܝ ܐܬܘܪ̈ܝܐ. ܗܠ ܡܝܩܡ ܡܪ ܫܡܥܘܢ ܒܢܝܡܝܢ، ܠܡܝ ܗܘܘ ܡܝܕܢܘ. ܡܝܐ ܣܘܪܝܐ. ܘܗܠ ܥܕܘ ܐܣܬܝ. ܘܐܚܢܢ ܐܣܬܝ ܡܝܢܐ ܣܘܪ̈ܝܐ. ܐܝ. ܛܘܪ ܥܒܕܝܢ ܡܝܐ ܣܘܪ̈ܝܐ. ܬܪܝܨ. ܝܥܢܝ ܗܠ ܥܕܘ ܕܡܫܝܠܬ ܘܐܣܘܒܐ ܕܡܕܢܚܘܝܐ، ܟܡܝ ܡܘܕܝ ܠܘܟ، ܟܕܡܪ ܠܘܟ ܣܘܪܝܐ. ܣܘܪܝܐ ܕܝܢ ܟܡ، ܐܝ. ܘܡܫܝܠܬ ܘܐܣܘܒܐ ܕܝܢ ܡܢ ܗܬ، ܟܕܡܪ ܠܘܟ ܣܘܪܝܐ. ܝܥܢܝ ܠܬܐ ܐܬܘܪܝܐ. ܒܬܪ ܐܬܝ ܡܪ ܒܢܝܡܝܢ، ܐܬܢ ܡܣܝܘܢܪ̈ܐ. ܘܐܣܝܪܝܢ، ܡܪܐ ܐܠܝܢܐ ܘܐܠܣܬܢ ܘܗܬܘ ܫܪܫܬܟܘ ܐܬܘܪܝܐ. ܗܢ ܟܡܩܒܠ ܠܗ ܐܘ ܫܡܢܘ ܒܫܢܬ 1915 ܒܡܢܢܝ. ܡܩܒܠ ܠܗ، ܐܚܢܢ ܠܡܩܒܠ ܠܗ ܐܘ ܫܡܢܘ، ܝܥܢܝ ܡܪܐ ܠܘ، ܗܬܝ ܟܠܝܬܐ ܬܝܘ. ܒܣ ܐܝܕܐ ܫܘܒܩܢܘ ܕܘܥܪܢܘ ܠܘ ܚܒܪܘ ܕܘ ܠܟܣܝܩܘܢ ܕܣܡ ܠܗ ܐܘ ܕܝܪܝܘ. ܡܪܟܐ ܟܡܫܕܪܢܘ ܠܗ ܫܠܘܡܐ، ܝܥܢܝ ܟܠܙܡ ܦܪܫ ܒܝܢ ܕܘ ܠܥܙܘ ܒܘ ܠܫܢܘ، ܐܝ ܢܩܠ ܕܟܘܬܘ ܠܫܢܘ، ܦܘܫܩܘ ܕܚܒܪܘ، ܘܐܝ ܢܩܠ ܐܝ ܡܥܢܐ ܕܟܬܝܘ، ܝܥܢܝ ܐܝ ܢܩܠ ܕܡܝܢܐ ܨܕܐܡ ܕܝܟܬܬܘܪܝܘ، ܝܥܢܝ ܗܢܘ ܨܕܐܡ ܠܬܝܘ ܚܒܪܘ ܒܘ ܩܡܘܣ ܨܕܐܡ، ܝܥܢܝ ܗܢܘ ܠܫܢܘܝܬ ܘܚܒܪܘ ܕܝܟܬܬܘܪ ܠܬܝ ܨܕܐܡ. ܗܬܝ صفة ܝܘ، ܝܥܢܝ ܠܬܝܘ ܠܫܢܘܝܬ ܨܕܐܡ ܕܝܟܬܬܘܪ. ܘܗܝ ܗܘ ܠܗ ܚܒܪܢܘ، ܝܥܢܝ ܐܬܘܪܝܘ، ܝܥܢܝ ܒܥܝܠܐ ܕܒܒܘ، ܦܘܕܘ ܝܘ ܐܒܘܢܐ ܕܝܪܝܘ، ܝܥܢܝ ܠܟܘ ܐܬܘܪܝܘ، ܝܕܝܥܘ ܝܘ، ܐܢ ܐܬܘܪܝܐ، ܐܢ ܐܫܘܪܝܐ، ܘܫܡܬܐ ܐܬܘܝܐ ܡܢ ܐܠܗܘ ܐܫܘܪ. ܝܥܢܝ ܝܕܝܥܘ ܝܘ ܘܫܪܫܘ ܐܝܬܘܝܘ ܡܬܡܘ ܚܒܪܢܘ، ܗܬܝ حقيقة ܕܘ تاريخ، ܕܘ مكتب ܙܒܢܘ ܝܘ. ܠܟܘ ܕܐܡܪ ܐܬܘܪܝܘ ܒܥܝܠܐ ܕܒܒܘ. ܐܝܕܐ ܐܠܗ ܒܥܝܠܐ ܕܒܒܘ ܝܘ ܐܬܘܪܝܘ، ܗܝܘ ܠܬܝܘ ܦܘܫܩܘ ܕܘ ܚܒܪܘ. ܗܝܘ ܗܝ ܟܡܘܝܕ، ܝܥܢܝ ܟܡܘܝܕ ܠܗ ܥܠ ܪܘܚܗ ܐܘܚܐ. ܐܝ ܥܠܝܡܘܬܐ ܕܐܕܝܘܡܐ ܐܝܦܠܝ ܓܘ ܬܘܩܠ ܘܩܝܪܢܘ ܕܗܘܝ ܒܫܘܬܘܣܐ ܘܗܘܝ ܚܪܝܦܘܬܘ ܘܦܬܝܚܝ ܐܢ ܐܢܬܪܢܬ ܘܦܘܪܘܡܢܝ ܘܡܘܛܘܝܢܝ ܕܟܘ ܕܚܝܦܘ ܕܡܘܛܢ ܠܚܕܘܕܐ ܟܡܓܕܠܝ ܟܣܝܡܝ ܡܩܐ ܟܘ ܚܘܙܬ ܐܝܦܠܝ ܓܘܬܬܐ ܡܥܒܕܠܐ ܕܓܘܪܫܘ ܐܝ ܥܠܝܡܘܬܐ ܕܐܕܝܘܡܐ ܕܟܘ ܝܪܘܐ ܒܘ ܪܝܦܝ ܠܐ ܫܘܬܘܣܐ ܠܝ ܥܝܬܘ ܠܐ ܚܘܕܪܐ ܠܐ ܐܘ ܕܡܪܚܩܘ ܠܗ ܕܡܝ ܐܚܢܢ ܥܝܦܝܢܐ ܐܝܢܐ ܡܢܝ ܟܘ ܚܘܙܬ ܗܘܝ ܚܕ ܡܥܒܕܢܘܬܐ ܕܐܝܦܠܝ ܓܘܬܐ. ܝܥܢܝ، ܐܘܢܘ ܟܘ ܚܙܝܢܘ ܠܗ ܒܫܪܘܪܘ، ܝܥܢܝ، ܚܢܝܕܐ ܢܢܘ ܪܘܡܘܝܐ، ܝܥܢܝ، ܢܩܠ ܟܘ ܫܘܓܠܝ ܒܘ ܫܟܠܢܘ ܒܐܘ ܪܘܡܘܝܘܬܘ، ܝܥܢܝ، ܠܬܠܗ أساس ܡܩܡ ܡܫܝܚܘ، ܠܬܠܢ حق تاريخي، سياسي، ܢܩܠ ܕܡܝܢܐ ܐܘ ܪܘܡܘܝܐ. ܝܥܢܝ، ܠܝܬ مسؤولية ܐܝܒܗ. ܝܥܢܝ، ܫܘܓܠܬ ܐܘ ܪܘܡܘܝܐ ܡܩܕܬ ܘܠܫܢܘ ܐܘ ܪܘܡܘܝܐ ܘܡܩܕܝܢܐ ܘܩܬ ܐܝܕܢ ܒܘ ܐܘ ܪܘܡܘܝܐ. ܒܣ ܢܩܠ ܕܡܬ ܐܬܘܪܝܐ، ܝܕܝܥܘ ܝܘ، ܟܝܬܘ ܡܡܠܟܬܘ، ܟܝܬܘ ܫܫܠܬܘ ܕܡܠܟܐ 2000 ܫܢ̈ܐ، ܟܝܬ مسؤولية سياسية ܐܝܒܗ. ܝܥܢܝ، ܟܝܬ ܥܦܪܘ، ܟܡܕܥܐ ܕܘܟܬܘ ܗܢܘ ܥܦܪܘ ܕܓܕܝ ܕܝܘ. ܬܪܝܨ، ܝܥܢܝ، ܦܐ ܐܢܐ ܚܢܝܕܐ ܢܘ ܪܘܡܘܝܐ، ܐܘܟܝ، ܐܝܕܐ ܟܬܘ ܪܘܡܘܝܐ ܟܡܘ ܡܡܠܟܝܘܬܐ، ܐܡܝܪܘܬܘ، ܝܥܢܝ، Fürstentum ܟܡܝܠܗ ܒܘ ܐܠܡܢܝ، ܐܡܝܪܐ ܒܚܠܒ ܘܒܘ ܫܡ، ܘܗܢܝ ܣܬܐ ܟܘܡܪ ܦܝܠܝܦ ܚܬܐ، ܒܘ ܟܬܒܐ ܕܒܘ تاريخ ܟܘܡܪ، ܐܢ ܐܬܘܪܝܐ ܒܫܢܬܐ ܕ807 ܠܚܠܗ، ܐܢ ܪܘܡܘܝܐ ܕܟܬܘܝܢܐ ܒܘ ܫܡ ܘܚܠܒ ܐܡ ܡܡܠܟܝܘܬܢܝ ܠܚܢܐ، ܘܢܩܠܗ ܐܢ ܪܘܡܘܝܐ ܕܟܬܘܝܢܐ ܬܡܘ، ܡܒܠܢܗ ܠܢܝܢܘܐ ܘܠܚܝܕܘܪܐ ܟܠܗ، على أساس إنه ܗܘܢ ܡܦܫܪܢܗ ܥܡܘ ܚܐ، ܝܥܢܝ، ܘܡܐ ܚܬܐ ܐܬܘܪܝܐ. ܝܥܢܝ، ܐܚܢܐ ܚܐ ܥܡܘܢܐ ܘܒܘ ܫܡܘ ܐܬܘܪܝܐ، ܝܥܢܝ، ܗܬܝ مسؤولية تاريخية. ܐܝ ܥܠܝܡܘܬܐ ܕܐܕܝܘܡܐ ܡܢ ܚܝܪܬܘ ܐܘ ܡܢ ܟܠܝܬܘ ܟܡܝܕܘ ܡܘ ܩܠܘ ܩܝܪܢܘ ܡܝ ܦܝܠܝ ܓܘܬܬܐ، ܝܥܢܝ، ܟܪܘܚܩܘ ܟܡܗܙܡܘ، ܟܝܬܘ ܩܢܛܢܘ، ܝܥܢܝ، ܡܢ ܟܘ ܚܙܐ ܬܪܟܝ ܡܢ ܟܘ. ܐܘܢܐ ܫܘܒܩܢܘ ܟܘܡܢܘ ܐܝ ܢܩܠ ܟܡܝ ܡܕܢܘ ܟܘ ܪܚܩܝ ܡܝ مسؤولية. ܐܝ ܢܩܠ ܫܘܓܠܝ ܚܬܐ ܒܫܡܘ ܪܘܡܘܝܐ ܟܘ ܡܗܙܡܝ. ܠܐ، ܠܐ، ܩܨܕܢܝ ܥܠܝܡܘܬܐ ܕܢ ܐܝ ܚܪܝܬܘ. ܕܚܕ ܥܡܘ. ܐܢܐ ܥܡܝ ܕܢܘ ܐܬܘܪܝܐ، ܕܣܘܪܝܐ، ܕܢܘ ܪܘܡܘܝܐ، ܟܠ ܚܐ ܡܢ ܚܘܕܪܘ ܟܬܝ. ܟܘ ܥܝܦܝ ܡܘ ܡܕܢܘ ܟܛܘܪܢ ܡܘ ܥܡܢܘ ܡܫܘܬܘܣܐ ܕܝ ܘܠܐ ܙܘܕ ܟܘ ܚܠܩܘ حماس ܒܝܢ ܕܘ ܥܡܐ ܗܘܚܐ ܒܝܢ ܕܝ ܐܝ ܥܠܝܡܘܬܐ ܐܘ ܫܪܦܬܘ ܕܬܪܬܝ. ܠܘ ܕܚܓܐ ܒܘ ܡܥܝܢܘ. ܗܘܚܐ ܘܫܘ. ܝܐ ܗܝ ܬܪܝ ܡܕܢ̈ܐ ܝܢܐ، ܒܩܡܝܬܘ ܐܝ ܥܠܝܡܘܬܐ ܕܢ ܕܩܝܡܘ ܒܐܘܪܘܦܐ، ܒܚܐܪܘܬܘ ܕܝܡܘܩܪܛܝܬܘ، ܒܘ ܗܢܘ ܕܐܘܪܘܦܐ، ܒܘ caractère ܕܐܘܪܘܦܐ، ܟܘ ܡܝܕܝ caractère ܕܢ ܐܘܪܘܦܘܝܐ. ܝܥܢܝ ܥܕܢ ܐܘܪܘܦܘܝܐ ܣܬܐ ܥܠܝܡܬܐ ܟܬܐ problème، ܠܟܙܢ ܠܝ سياسة، ܠܟܥܒܕܝ ܒܝ سياسة. ܘܐܚܢܐ ܕܝܕܢ ܣܬܐ ܠܟܥܒܕܝ ܒܝ سياسة. ܡܘܝ ܕܘ ܫܘܓܠܐ ܕܝ ܘܣܘܝ ܡܘܪ ܠܘ ܒܕܝܕܐ، ܒܣ ܗܢܝ ܟܥܒܕܝ ܒܝ سياسة، ܝܥܢܝ ܐܫܡܘܢܐ غلبة، ܝܥܢܝ ܠܦܐ ܣܝܡܝ ܙܕ ܡܘܚܐ. ܠܦܐ ܝܥܢܝ. ܐܘܟܝ، ܕܘܬܝܢܐ ܒܚܪܝܬܘ ܚܕ ܬܪܥܘ ܚܪܘܝܘ، ܐܚܦܝܛܘܬܘ ܕܣܡܠܘܟ ܗܪܟܐ ܕܝ ܡܘܣܝܩܝ ܦܪܝܫܘܝܬ ܓܘ ܕܡܪ ܐܦܪܝܡ ܕܡܪܟܘܠܘܟ، ܐܚܐ ܓܗ ܡܘܣܝܩܝܩܘܢ ܣܪܬܣܡ ܚܘܟܡܘܢܐ، ܫܘܪܝܛܐ، ܫܘܝܐ، ܒܬܪ ܗܘܢ ܕܒܩܐ، ܒܬܪ ܗܘܢ غير ܡܕܘܢܐ، ܘܟܬܘܒܐ ܕܝ ܡܘܣܝܩܝ، ܘܟܬܘܒܐ ܕܘ، ܘܟܬܘܒܐ غالبا ܟܝܒܘ ܒܘܢܬ ܠܢ ܢܫܡܘ ܗܢܝ ܡܢܘ ܡܢܗ ܠܘ ܚܕ ܠܟܘܕܥ ܝܥܢܝ. ܠܡܛܐ ܠܝ ܟܬܘܒܐ، ܡܘܛܘܐ ܢܢܐ، ܡܚܘܐ ܢܢܐ، ܒܠܟܐ ܕܘܝܐ ܛܘܒܐ، ܐܙܝܘ ܓܡܘܠܝܬ. ܣܡܠܝ ܐܪܒܥܘ ܣܝܕܝܬ professional، ܬܪܝ ܕܘܚܫܘ، ܘܣܡܠܝ ܚܕܘ ܥܡ مقامات ܕܝ ܥܕܬܘ ܣܘܪܝܝܬܘ، ܡܦܫܩܝ ܠܝ ܡܢܗ ܡܘ ܩܕܡܘܝܐ ܠܬܡܘܢܘܝܐ، ܥܡ ܙܡܘܪܘ، ܥܡ ܟܠ ܡܕܝ، ܘܣܡܠܝ ܚܕܘ ܪܟܢܐ، ܝܥܢܝ rytmen، إيقاعات في الكنيسة السريانية، ܡܚܘܐ ܠܝ إنه ܒܝ ܥܕܬܘ ܣܘܪܝܝܬܘ ܟܝ ܬܒܐ ܚܕ ܡܪܠܘܟ ܪܩܕܐ ܘإيقاعات، ܝܥܢܝ، ܘܡܝܕܢܣܬܐ ܡܚܘܐ ܠܝ. ܐܟ ܟܘܢܣܪܬܬ ܣܡܠܢ ܗܢܝ ܡܛܢ ܠ29 ܟܘܢܣܪܬܬ، ܡܢ ܩܕܡ ܟܡܠܬ ܠܛܘܥܬܐ ܟܘܢܣܪ، ܐܕܝܘܡ ܗܘܢ ܗܬ ܒܝ ܥܕܬܘ ܒܘܩܪܘ ܥܡ ܚܕܘܕܐ ܘܝܢܐ، ܗܬ ܥܠ ܡܘܣܝܩܘܝܬ ܟܘ ܡܗܠܟܬ ܥܡ ܡܘܩܪܘ ܟܠܗ ܡܘܣܝܩܘܝܬ، ܥܘܕܘ ܗܘܢ ܦܠܢ ܩܝܢܬܘ، ܥܘܕܘ ܡܩܠܒܐ، ܦܠܢ ܫܡܘܫܘ غالبا ܫܦܝܪܘ ܡܛܝܠܗ، ܦܠܢ ܚܡܚܪܘܠܗ ܘܢܚܠܘ. ܡܫܐܠܝ ܠܘܟܘܡܢܘ ܐܝ ܥܕܬܐ ܕܝܕܢ غالبا ܘܟܐ ܥܬܝܪܬܘ ܒܝ ܡܘܣܝܩܝ. ܐܗ ܥܕܬܐ ܕܝܕܢ ܐܚܪ̈ܢܐ ܕܝܕܢ، ܕܘ ܥܡܐ ܕܝܕܢ، ܐܘ ܐܚܪ̈ܢܐ ܕܫܒܘܒܐ ܕܝܕܢ، ܡܩܐ ܡܘܣܝܩܝ ܥܬܝܪܬܘ ܟܬܐ؟ ܒܫܪܪܐ ܕܝ ܥܕܬܘ ܕܡܕܢܚܘ، ܥܕܬܘ ܟܠܕܝܬܘ، ܥܕܬܘ ܕܐܚܪ̈ܢܐ، طوائف ܐܚܪ̈ܢܐ، ܐܘ ܕܢܪܡܢܘܝܐ، ܐܘ ܕܓܝܪ̈ܢܐ ܕܝܕܢ، ܡܩܐ ܡܘܣܝܩܝ ܥܬܝܪܬܘ ܟܬܐ ܒܥܕܬܐ ܕܬܬܐ؟ ܒܫܪܪܐ ܡܠܦܘܢܐ ܐܘܓܝܢ، ܝܥܢܝ ܠܘ ܚܐ ܡܘܙܕ، ܗܢܝ ܟܡܘܫܢܐ غالبا ܟܘ ܚܘܕܪܢܘ ܐܩܘܕܪܘ ܒܐܠܗܘܝܐ ܣܐ ܥܕܬܘܬܐ ܟܠܗ، ܡܐ ܟܠܕܘܝܐ، ܠܐ ܡܕܢܚܘܝܐ، ܠܐ ܡܘܪܘܢܘܝܐ، ܟܠܗ. ܒܣ ܠܓܢ ܕܘܪܣܢܢ، ܝܥܢܝ ܐܝܕܪ ܒܘ ܟܡܨܠܢ. ܡܘܣܝܩܘܝܬ ܝܥܢܝ. ܡܘܣܝܩܘܝܬ. ܒܫܪܪܐ لحن ܘمقامات ܘܡܕܘܢܐ، ܠܘ ܦܐܫ ܣܢܐ ܟܐ ܐܚܪ̈ܢܐ، ܒܠܟܐ ܡܩܡ ܡܬܐ 300 ܫܢ̈ܐ ܟܬܘܐ CD، ܘأكيد ܟܬܘܐ CD. ܒܣ ܡܣܟܪܝ، ܥܘܕܘ ܐܝ ܥܕܬܘ ܣܘܪܝܝܬܘ، ܐܪܬܘܕܘܟܣܝܬܘ، ܗܝܐ ܒܠܚܘܕ ܗܠ ܥܘܕܘ ܕܟܘ ܡܛܝܘ ܐܡ مقامات ܟܠܗ ܟܡܨܠܝܐ ܠܗ ܘܒشكل ܡܘܣܝܩܘܝܘ ܬܪܝܨܐ. ܐܝ ܥܕܬܘ ܣܘܪܝܢ ܟܬܘܠܝܟ ܠܐ ܗܘܝ ܠܗ ܙܒܢܘ ܝܪܝܟܘ ܕܦܪܝܫܘ، ܟܡ ܕܘܡܝ ܗܢܟܣܐ ܐܝ ܡܫܠܡܢܘܬܬܐ ܘܠܐ ܪܚܝܩܝ ܟܝܟܐ؟ ܪܚܝܩܝ، ܗܫ غالبا ܪܚܝܩܝ، ܟܬܐ، ܫܡܥܢܢ ܟܡܘ ܟܘܪܟ، ܗܫ ܟܬܐ. ܒܣ غالبا ܦܐܫ ܟܙܠܐ ܒܘ عربي ܘܡܕܘܢܐ ܗܘܟܐ، ܒܣ ܗܫ ܟܬܐ. ܒܣ ܠܘܟ ܕܝ ܐܪܬܘܕܘܟܣܝ. ܐܘܟܝ، ܡܪܠܘܟ ܐܟ ܟܘܢܣܪ ܕܣܡܟܘ، ܟܡܘ ܟܘܢܣܪ ܣܡܟܘ ܗܘܟܐ. ܐܟ ܟܘܢܣܪ ܒܩܡܝܬܘ ܟܘܕܥܬ ܟܘܢܣܪ ܟܪܘܚܡܢܘ ܠܗ غالبا، ܘܟܘܢܣܪ ܡܪܕܘܬܘ ܝܘܠܬܝܘ ܒܣ ܡܪܕܘܬܘ ܕܘ ܙܡܘܪܘ، ܬܐܠܝܦܘ ܛܟܣܘ ܠܥܡܘ، ܝܢܩܠ ܕܘ ܥܡܘ ܝܘܬܘ ܫܘܡܥ، ܟܘܕܥܬ ܒܐܬܝ ܡܪܕܘܬܘ ܪܒܬܘ ܝܢܩܠ ܒܣ ܝܘܬܘ ܥܡܘ ܫܘܡܥ، ܘܝܢܩܠ group ܙܘܡܪܐ ܥܡ ܚܕܘܕܐ ܐܬܝ ܣܬܐ ܡܪܕܘܬܘ، ܝܥܢܝ ܙܡܘܪܘ ܕܘ group غالبا ܒܣܝܡܘ ܝܘ، ܝܥܢܝ ܡܪܕܘܬܘ ܝܘ. ܘܡܘܚܐ ܣܡܠܝ ܝܥܢܝ ܟܡܘ ܟܘܢܣܪܬܬ ܥܡ ܙܡܘܪܐ ܡܝܩܪܐ ܘܥܡ ܝܓܘܕܝܕܝ، ܘܡܐ 95 ܗܠ ܥܘܕܘ ܣܡܠܢ ܒܒܢܝܬܘ 99 ܢܦܩܝܘܬܐ، ܟܘܢܣܪܬܐ ܣܡܠܢ. 99؟ 29، ܫܒܩܘܢܘ، 29. ܠܘ ܟܬܘܒܐ ܠܝ ܐܢܐ 29، ܡܘܚܐ. 29، ܠܘ، ܠܘ، ܗܘܟܐ ܝܘ. ܫܒܩܘܢܘ، ܘܐܝ ܚܪܝܬܘ ܣܝܡܘ ܘܝܠܢ ܒܪܘܟܣܠ، ܟܘܢܣܪܬ خصوصي ܠܘ ܣܝܦܘ ܥܡ ܡܡܠܠܐ، ܘܙܡܝܪܘܬܘ خصوصي ܠܘ ܝܘܡܢܘ. ܝܥܢܝ ܘܟܘܢܣܪܬ ܡܪܕܘܬܘ ܥܠܝܬܘ. ܐܬܡܠ، ܐܕܝܘܡ ܗܘܐ ܐܬܡܠ ܗܘܐ ܚܣܝܘܡܐ ܬܝܣ ܢܐܝܫ، ܝܬܝܒܝܢܐ ܗܝܘܟܐ غالبا ܥܡ ܚܕܘܕܐ ܟܘܡܪ، ܐܘܣܝܘ ܐܒܪܗܡ ܣܡܠܗ ܟܘܢܣܪ ܚܐ ܓܘ ܡܘܣܝܩܘܝܘ ܒܕܝܪܘ ܐܪܟܐ ܕܡܘܪ ܝܥܩܘܒ ܕܣܪܘܓ ܒܘܪܒܘܪܓ، ܐܬܝܠܢ ܟܒܐ ܫܬܠܦܘܢܘ ܫܝ ܠܬܝܡܝ ܘغالبا ܡܕܝ ܡܟܫܪܘ ܗܝܘܐ. ܬܪܝܨ، ܬܪܝܨ. ܣܝܡܝܢܐ. ܠܝܬ ܟܦܪܫܘܢܘ ܓܒܝ ܣܘܡܢܐ ܠܘ ܥܡܐ ܕܝܕܢ ܟܠܗ ܣܘܪܝܘܝܘ، ܐܘܪܡܘܝܘ، ܥܕܬܘܢܘܝܘ. ܟܠ ܚܕ ܡܥܙܡܠܢ ܘܐܚܢܐ ܠܘ ܒܣ ܐܪܟܐ ܟܣܝܡܝܢܐ ܙܘ ܒܐܘܪܘܦܐ ܟܠܗ ܒܐܠܡܢܝܐ. ܝܥܢܝ ܘܥܡܐ ܕܝܕܢ ܝܢܐ ܩܛܘܠܒܠܢ ܟܝܬ إمكان ܓܙܢܘ. ܐܘܟܝ، ܦܐܫ ܡܕܐ ܕܛܥܝܢܐ ܠܗ، ܕܫܦܥܝܢܐ ܠܗ، ܕܟܝܬ ܒܘܠܘܟ ܪܘܚܡܐ ܕܡܬܠܗ، ܡܩܡ ܕܚܬܡܝܢܐ ܬܚܪܙܬܘ؟ ܒܫܪܪܐ ܡܠܦܘܢܘ ܐܘܓܝܢ، ܡܕܘܢܐ ܟܘܕܥܬ تاريخ، ܡܛܟܣܬܘ ܫܓܠܢܘ 25 ܫܢ̈ܐ ܫܓܝܠܝܢܢ، ܚܨܪ، ܚܡܫܐ ܚܨܪ ܩܛܝܢܘܬܘ، 25 ܫܢ̈ܐ ܝܥܢܝ، ܫܓܠܢܘ ܒܡܛܟܣܬܘ ܥܘܡܪܘ ܗܘܐ، ܘܗܠ ܥܘܕܘ ܣܬܐ ܒܘ ܦܠܚܘܢܘ ܐܘܡܬܢܘܝܘ ܘܒܦܨܝܚܘܬܘ ܘܢܘ ܠܟܣܡܢܘ ܡܢܐ ܥܠ ܢܘܫܐ، ܗܢܘ وجدانܝܘ، ܗܢܘ ܐܡܢܐ ܒܩܕܘܠܝܢܐ ܝܘ، ܘܐܣܪܝܘܝܐ ܐܘܬܘܪܘܝܐ، ܟܬܐ مكتب ܙܒܢܘ، ܝܥܢܝ ܫܒܩܘܢܘ ܠܘ ܚܒܪܢܘ ܐܬܝ حقيقة ܝܘ، ܠܝܬ ܓܒ ܥܡܘ ܚܪܢܘ مكتب ܙܒܢܘ عظيم، ܫܬܘ ܡܘܚܐ مكتب ܙܒܢܘ ܠܝܬ، 2000 ܫܢ̈ܐ ܡܩܡ ܡܫܝܚܐ ܡܩܕܡܠܢ ܡܪܕܘܬܘ ܠܒܪܝܬܘ ܟܠܗ، ܣܡܠܢ ܓܝܣܐ ܦܬܚܠܢ ܒܪܝܬܘ، 2000 ܫܢ̈ܐ ܒܬܪ ܡܫܝܚܐ، ܣܡܠܢ ܡܫܝܚܘܝܬܘ، ܕܝܣܐ ܣܡܠܢ ܟܘܡܪܢܘ ܠܡܡܠܟܬܘ، ܪܒܬܘ ܒܣ ܕܝ ܡܫܝܚܘܝܬܘ، ܕܘ ܫܝܢܘ، ܕܝܣܐ ܡܡܠܟܬܘ ܗܘܐ ܗܬܝ. فܐܚܢܐ ܟܬܠܢ مكتب ܙܒܢܘ ܓܠܒܐ ܓܠܒܐ ܪܒܘ ܘܛܘܒܘ ܘܟܠܘܙܡ ܫܘܓܠܝܢܐ ܠܗ ܬܘܕܝ ܐܠܟܘ ܕܐܬܘܬܘ، ܐܝܩܘܪܘ ܐܠܟܘ ܘܐܘܢܘ ܐܥܡܝܟܘ، ܘܟܛܘܠܒܢܘ ܡܚܒܪ̈ܢܝܕܢ ܟܠܗ ܕܡܥܘܢܝܢܟܘ ܘܕܡܥܘܢܝ ܐܦܪܣ ܚܙܘܝܕܢ ܟܠܗ، لأنه ܐܝ ܡܕܝܐ ܡܕܐ ܓܠܒܐ ܓܠܒܐ مهم ܝܘ ܕܡܫܡܥܝܢܐ ܚܙܕܝܕܢ ܠܘ ܥܡܝܕܢ ܒܩܡܝܬܘ. ܘܦܪܝܫܘܝܬ ܐܣܝܪܝܐ ܬܒܬ ܟܬܘ ܙܘܥܐ ܕܗܬ ܟܘ ܪܘܚܡܬ ܠܗ ܘܗܬ ܡܪܒܐ ܬܒܐ، ܝܥܢܝ، ܒܠܟܝ ܓܝܪ ܢܘܫ̈ܐ ܟܡܨܪܐ ܒܓܝܪ ܙܘܥ̈ܐ ܣܬܐ. على عيني ܟܠܗ، على عيني، ܘܐܣܝܪܝܐ TV ܣܬܐ أهلا وسهلا، ܘܟܡܥܘܢܝܢܐ ܒܟܠ ܡܕܐ، ܘܬܘܕܝ ܐܠܟܘ ܢܩܠܐ ܚܠܝܬܐ ܘܬܥܒܘ ܕܣܡܘܬ ܠܗ ܬܥܒܘ ܓܠܒܐ ܪܒܘ ܝܘ، ܬܝܚܘܢ ܘܟܘܫܘܪܐ، ܘܕܟܘܒܘܬܘ ܐܘ ܡܕܢܐ ܠܘ ܡܩܒܠܬܘ ܡܕܐ، ܒܣ ܗܬܘ ܣܬܐ ܕܟܘܒܘܬܘ ܕܒܘܚ ܢܦܫܘ ܠܘ ܦܠܚܘܢܢܘ. ܬܘܕܝ ܣܓܝ ܐܘܣܝܘ، ܓܠܒܐ ܡܡܢܘܢܐ ܕܕܘܠܘܟ ܠܢ ܦܘܪܣܢܘ ܕܐܬܝܢܐ ܠܐܪܟܐ ܘܗܘܝ ܠܢ ܓܕܘ ܕܠܘܩܝܢܐ ܒܚܕܘܕܐ ܗܪܟܐ ܐܕܝܘܡܐ ܒܘ ܒܛܠܘܢܘ ܕܐܬܝܢܐ ܠܘܝܣܒܕܢ. ܘܐܡ ܦܪܓܘܢܝܕܢ ܐܕܠܠܝܘ ܓܡ ܥܘܕܘ ܒܡܘܡܘ ܡܣܓܠܢ ܐܝ ܬܚܪܙܬܬܐ، ܒܬܪ ܓܦܪܣܝܢܐ ܠܗ، ܐܕܠܠܝܘ ܓܪܒܝܢܐ ܕܦܪܣܝܢܐ ܠܗ ܥܠ ܐܘ ܕܪܒܘ ܕܘ Facebook ܘܕܐ ܐܘܪܚܐ ܐܚܪܢܐ ܕܟܘ ܦܪܣܝܢܐ live streaming، ܒܠܟܝ ܢܩܐ ܝܥܘܬܘܢ ܣܬܐ ܕܕܥܝܬܘ ܥܘܕܘ ܒܥܝܢܝ ܝܘܡܘ ܟܦܪܣܝܢܐ ܠܗ. ܟܠ ܬܚܪܙܘܬܘ ܐܚܪܢܐ ܢܩܗܬܘ ܟܒܝܢܐ ܬܘܕܝܘܬܘ ܣܓܝܘܬܘ ܠܐܘܣܝܘ ܐܒܪܗܡ، ܘܟܛܠܒܝܢܐ ܚܘܠܡܢܘ ܠܚܘܬܝܕܢ ܐܦܪܝܠ، ܠܡ ܦܪܓܘܢܐ ܟܠܗ ܟܡܝܢܐ ܬܘܕܝ ܕܡܦܪܓܟܘ ܘܠܠܝܘ ܛܘܒܘ ܘܝܘܡܐ ܒܣܝܡܐ ܘܦܘܫܘ ܒܫܠܡܐ.